ܫܠܡܐ ܥܡܘܟܘܢ ܚܙܝܢ̈ܢ ܡܝܩܪ̈ܐ، ܡܩܒܠܘܢ ܚܘܒܢ ܘܐܝܩܪܢ ܟܠ ܕܘܟܐ ܕܝܬܘܢ. ܣܪܢܐ، محور، ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܝܠܗ ܚܕܐ ܡܛܟܣܬܐ، منظمة، ܡܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات المجتمع المدني. ܐܣܝܪܐ ܝܠܗ ܫܘܠܐ ܝܢ ܝܨܝܦܘܬܐ ܕܝܠܗ، اهتمام ܕܝܠܗ، ܒܚܕ ܣܗܡܐ، جزء، ܪܒܐ ܐܢܢܩܝܐ، ܐܢ ܡܢ ܟܢܘܫܝܐ ܐܢ ܡܢ ܥܡܐ ܓܘܢܐܝܬ، ܗܘ ܕܝܠܗ ܐܬܐ، المرأة، ܐܘ ܐܡܪܚ ܢܫ̈ܐ، النساء. ܐܗܐ ܡܛܟܣܬܐ ܝܠܗ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ، اتحاد النساء الآشوري، ܘܐܪܚܢ ܝܠܗ ܡܝܩܪܬܐ ܒܗܝܓܗ ܕܘܝܕ ܢܝܫܘ، ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ، رئيسة اتحاد النساء الآشوري في العراق. ܟܠ ܐܝܩܪܐ ܡܩܒܠܚ ܠܟܝ ܒܫܝܢܐ ܪܒܝܬܐ ܒܗܝܓܗ ܓܘ ܕܐܗܐ ܣܘܘܕܐ ܕܝܠܢܝܐ، حوار خاص. ܗܘܝܬ ܒܣܝܡܐ ܪܒܐ ܠܩܒܠܬܘܟ، ܗܘܝܬ ܒܣܝܡܐ ܪܒܐ ܩܐ ܕܐܘܐ ܚܘܪܙܐ، ܛܥܢܢܬܐ ܕܡܢܬܝܢ ܡܢܝܟܘܢ. ܐܝܩܪܐ ܩܐܠܢ ܝܠܗ ܪܒܝܬܐ ܡܝܩܪܬܐ ܘܝܠܗ ܘܠܝܬܐ ܐܠܢ ܐܝܟ ܕܐܡܝܪܝ ܓܘ ܕܐܗܐ ܥܘܬܕܐ، مقدمة، ܡܛܟܣܬܐ ܕܚܘܝܕܐ، منظمة اتحاد النساء الآشوري، ܝܠܗ ܦܠܚܐ ܓܘ ܚܩܠܐ ܪܒܐ ܐܢܢܩܝܐ ܗܘ ܕܝܠܗ ܐܬܐ، المرأة، ܘܕܘܪܐ ܕܝܗ ܘܐܡܪܚ ܝܠܗ ܦܠܓܐ ܕܟܢܘܫܝܐ، نصف المجتمع. ܐܢܝ ܒܬ ܗܘܝ ܣܪܢܐ، محاور، ܕܐܗܐ ܣܘܘܕܐ ܒܘܬ ܚܘܝܕܐ ܣܡܐ ܙܘܕܐ. ܘܒܬܪ ܗܕܟ ܩܡ ܕܚܬܡܚ ܠܗ ܚܠܩܬܐ ܒܬ ܗܘܐ ܠܢ ܚܕܟܡܐ ܣܘܘܕܐ، حوارات، ܓܘܢܝ̈ܐ ܒܘܬ ܐܬܐ ܓܘܢܐܝܬ. ܒܫܘܪܝܐ ܐܢ ܒܣܡܐ ܠܟܝ ܠܗܘ ܝܙܡܬ ܝܗܒܬ ܠܢ ܚܕ ܡܢܗܪܬܐ، ܚܕ شرح ܒܘܬ ܡܝܩܪܘܬܟܝ، ܐܡܪܚ ܡܙܠܬܟܝ، ܝܥܢܝ، ܐܘܡܢܝܬܐ، المهنية، أبرز المحطات، ܡܫܪܝܬܐ ܕܓܘ ܕܝܗ. ܐܢܐ ܦܪܩܬܐ ܝܘܢ معهد تكنولوجي ܓܘ ܟܪܟܘܟ، ميكانيك. اختصاص ميكانيك. ܗܐ. ܝܠܗ ܪܒܐ ܪܚܩܐ ܡܢ ܦܘܠܚܢܝ، ܒܣ ܐܚܪܢܐ ܗܕܟܐ ܗܘܐ ܠܗ. ܫܢܬܐ ܕ86 ܓܘ ܒܓܕܕ ܝܘܚ ܗܘܐ، ܡܪ̈ܘܬܝ ܚܝܝ ܗܘܘ ܓܘ ܒܓܕܕ. ܩܡ ܥܝܢܝ ܗܘܘ ܠܝ ܓܘ شركة العامة للصناعات الكهربائية، ܒܥܕܢܐ ܕܝܗ. ܚܪܬܐ ܗܘܐ ܗܘܐ ܠܗ ܚܕܟܡܐ ܥܣܩܘܝܬ̈ܐ، ܩܡ ܫܒܩܢ ܗܘ ܫܘܠܐ. ܗܘܐ ܗܘܐ ܠܝ ܓܘ ܒܝܬܐ، ܬܓܒܪܬܐ ܕܒܝܬܐ، ܗܠ ܒܬܪ ܢܦܠܬܐ ܕܫܘܠܛܢܐ، 2005، ܦܬܚ ܗܘܐ ܠܗ قسم السرياني ܓܘ ܒܓܕܕ، ܓܘ تربية ܕرصافة. ܣܢܝܩܐ ܗܘܐ ܗܘܐ ܐܠ ܚܕܟܡܐ ܪܒܝܢ̈ܐ، ܗܠܒܬ ܐܢܝ لازم ܗܘܐ ܗܘܐ ܠܗܝ ܚܕ ܩܪܛܝܣܐ ܘܙܘܕܐ ܡܢ ܗܕܟ ܝܕܥܝ ܩܪܝ ܘܟܬܒܝ ܠܫܢܐ ܝܡܐ، ܠܫܢܐ ܣܘܪܝܝܐ. ܗܝܓܗ ܐܢܐ ܐܝܬ ܗܘܐ ܠܝ ܐܢܐ ܡܢܕܝܢ̈ܐ ܟܠܗ، ܝܥܢܝ شهادة ܐܝܬ ܗܘܐ ܠܝ ܘܐܦ ܝܢ ܗܘܐ ܝܠܝܦܬܐ ܓܘ ܥܘܡܪܐ ܩܪܝܬܐ ܘܟܬܒܬܐ ܕܠܫܢܐ ܕܝܡܐ. ܝܠܝܦܬܐ ܠܫܢܐ ܕܝܡܐ ܐܡܪܚ ܠܗ ܝܗܘܐ ܓܘ ܥܘܡܪܐ. ܓܘ ܥܘܡܪܐ، ܗܐ، ܗܐ. ܝܥܢܝ ܗܫ ܐܢܐ، ܝܥܢܝ ܩܡ ܕܓܘܪܢ ܘܩܡ ܥܠܝܡܬܐ، شابة. ܝܥܢܝ ܗܫ ܐܚܢܝ ܝܠܘܦ̈ܐ ܝܘܚ ܓܘ إعدادية ܐܙܠܚ ܗܘܐ ܠܥܘܡܪܐ. ܐܝܢܝ ܥܘܡܪܐ ܓܘ ܡܪܝ ܓܝܘܪܓܝܣ. ܥܘܡܪܐ ܕܡܪܝ ܓܝܘܪܓܝܣ ܕܘܪܐ. ܕܘܪܐ، ܗܐ. ܕܘܪܐ، ܡܘܕܝ ܫܢܬܐ ܝܗܘܐ؟ ܐܚܪܢܐ ܐܢܐ ܩܡ، ܐܢܐ 84 ܣܝܩܬܐ ܝܘܢ ܟܪܟܘܟ، ܗܐ، ܒܣ ܐܢܐ ܩܡ ܕܗܝܓܗ ܝܘܢ ܗܘܐ ܘܒܬܪ ܕܝܘܢ ܦܪܩܬܐ ܘܕܝܘܢ ܓܘܪܬܐ، ܒܚܪܬܐ ܗܪ ܐܢܐ ܘܒܢܘܢܝ ܡܚܕܕܐ ܐܙܠܚ ܗܘܐ ܠܥܘܡܪܐ. ܠܐ ܝܘܢ ܫܒܝܩܬܐ ܠܗ، ܝܥܢܝ ܗܪ ܝܥܢܝ ܐܘܐ ܒܘܩܪܐ ܕܝܗ ܐܬܐ ܠܗ ܠܪܥܝܢܝ ܣܒܒ ܐܢܐ ܦܪܨܘܦܐܝܬ ܓܘ ܦܠܓܐ ܕܬܫܥܝ̈ܐ ܬܡܢ ܗܘܐ، ܐܝܡܢ ܩܪܢ ܗܘܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܠܫܢܐ ܘܝܘܠܦܢܐ ܡܫܝܚܝܐ. ܗܐ ܪܒܝܬܐ ܬܡܢ. ܗܝܓܗ ܚܪܬܐ ܗܘܐ ܗܘܐ ܠܗ ܣܢܝܩܘܬܐ ܩܕ ܐܢ ܕܘܟܬܐ، ܐܢ ܡܕܪܫܝܬܐ ܕܝܗܘܐ، ܝܥܢܝ كثافة السكانية ܕܝܗܘܐ ܒܢܝ̈ ܥܡܐ ܕܝܢ ܪܒܐ ܓܘ ܕܐܢ ܡܕܪܫܝܬܐ، ܣܢܝܩܐ ܝܗܘܐ ܩܕ ܡܠܦܝ ܗܘܐ ܚܕ ܕܪܫܐ ܒܘܬ ܠܫܢܐ ܕܝܡܐ. ܗܝܓܗ ܩܡ، ܝܥܢܝ قدم ܠܝ ܘܗܘܐ ܗܘܐ ܠܗ، ܝܥܢܝ ܩܒܠܬܐ ܩܐܠܝ ܩܕ ܐܢܐ ܗܘܝܢ ܡܠܦܢܬܐ ܓܘ ܒܓܕܕ، ܥܒܪ ܗܘܐ ܠܢ ܕܘܪܬܐ ܓܝܬ، ܣܒܒ ܐܢܐ ܠܐ ܝܘܢ ܗܘܐ ܩܪܝܬܐ ܚܕ، ܝܥܢܝ تربوية، ܠܐ، ܐܝܢܐ ܫܩܠ ܗܘܐ ܠܝ، ܥܒܪ ܗܘܐ ܠܝ ܐܝ ܕܘܪܬܐ ܘܫܩܠ ܗܘܐ ܠܝ، ܝܥܢܝ، شهادة، ܘܩܡ ܡܩܪܐ ܗܘܐ ܠܝ ܩܘܪܒܐ ܠܬܪܝ ܬܠܬܐ ܫܢ̈ܐ ܓܘ ܒܓܕܕ، ܒܬܪ ܗܕܟ ܣܝܩܐ ܐܚܢܝ ܠܕܗܘܟ. ܘܡܓܘ ܕܗܘܟ ܐܚܪܢܐ ܥܝܢܬܐ ܝܘܢ ܗܪ ܓܘ مدرسة ܕܡܠܦܐ ܠܫܢܐ ܕܝܡܐ ܥܫܬܪ، ܘܗܠ ܗܕܝܐ ܥܕܢܐ ܡܢ 2007 ܗܠ ܗܕܝܐ ܥܕܢܐ ܝܘܢ ܡܠܦܢܬܐ ܓܘ ܕܗܝ ܡܕܪܫܬܐ. ܝܥܢܝ ܐܢܐ 12 ܢܬ ܦܠܚܬ ܓܘ ܡܝܩܪܘܬܟܝ، ܬܪܘܐ ܝܠܗ ܪܚܩܐ ܡܢ ܝܘܠܦܢܐ ܡܝܟܢܝܟ، ܕܒܠܘܡ ܡܝܟܢܝܟ. ܚܕ ܡܢܗ ܠܫܢܐ ܝܡܝܐ، ܘܡܙܠܬܟܝ ܓܘ ܕܐܘܐ ܚܩܠܐ ܪܒܐ ܛܒܬܐ ܘܒܣܡܬܐ ܝܠܗ. ܘܐܚܪܢܐ ܗܕܝܐ ܐܕܝܘܡ ܝܘܡܐ ܝܘܬ ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܐܘܐ ܚܕ ܡܢܕܝ ܟܐܢܝܐ ܝܠܗ ܣܒܒ ܝܠܗ ܝܨܝܦܘܬܐ، ܝܠܗ اهتمام، ܝܠܗ ܐܡܪܚ ܚܘܦܛܐ ܡܕܝܢܝܐ، نشاط مدني. ܡܢܕܝ ܐܚܪܢܐ ܓܘ ܢܘܗܕܪܐ ܕܗܘܟ ܐܝܬ ܡܚܘܒܐ ܕܡܙܝܕܬ ܠܗ؟ ܗܪ ܗܠ ܕܝܗ ܥܕܢܐ ܝܘܢ ܡܠܦܢܬܐ، ܘܫܒܘܩ ܡܢ ܗܕܟ ܝܘܢ ܗܘܐ، ܝܘܢ ܓܘ ܕܐܘܐ ܓܓܠܐ ܐܢܫܝܐ، ܝܘܢ ܓܘ ܕܐܝܐ ܡܛܟܣܬܐ. ܐܚܪܢܐ ܝܕܥܬ ܐܚܢܝ ܓܘ ܒܓܕܕ ܠܐ ܡܨܚ ܗܘܐ ܗܠ 2003، ܥܕܢܐ ܐܚܪܢܐ ܒܙܒܢܐ ܛܟܣܐ ܕܥܒܪܐ ܟܝܕ، ܠܐ ܡܨܚ ܗܘܐ، ܗܐ، ܠܝܬ ܗܘܐ ܚܐܪܘܬܐ. 2003 ܡܫܘܪܐ ܠܢ، ܝܥܢܝ ܥܒܪܢ ܓܘ ܕܐܘܐ ܓܓܠܐ، ܘܗܠ ܗܕܝܐ ܥܕܢܐ ܐܡܝܢܝܐ ܝܘܚ ܒܚܝܠܐ ܕܡܪܝܐ، ܐܢ ܐܠܗܐ ܩܡ ܝܗܒܠܢ ܚܝ̈ܐ ܩܐ ܕܥܬܝܕ، ܬܘܚ ܐܡܝܢܝܐ ܓܘ ܕܐܘܐ ܓܓܠܐ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ، ܐܡܝܢ. ܪܒܝܬܐ، ܗܕܝܐ ܒܥܒܪܚ ܓܘ ܣܪܢܐ، محور ܕܐܗܐ ܣܘܕܐ، ܗܘ ܕܝܠܗ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܐܦܢ ܐܝܟ ܕܝܕܥܢ ܡܢ ܝܕܥܬܐ ܓܘܢܝܐ، معلومات عامة ܕܐܝܬ ܠܝ، ܐܗܐ ܚܘܝܕܐ ܦܝܫܐ ܝܠܗ ܡܫܘܬܐܣܐ ܫܘܪܝܐ ܕ90. ܐܝܢܐ ܡܝܩܪܘܬܟܝ ܐܝܟ ܪܫܢܬܐ، كرئيسة، ܫܪܪܐ ܝܠܗ أكيد ܚܫܒܢ ܐܝܬܠܟܝ، ܝܥܢܝ ܝܕܥܬܐ، معلومة ܒܘܬ ܐܡܪܚ ܕܐܟܝ ܦܝܫܬܐ ܡܫܘܬܐܣܐ، ܕܐܟܝ ܐܬܐ ܠܗ ܠܐܝܬܘܬܐ، ܥܪܒܝܐ ܐܡܪܚ ܠܗ حيثيات تأسيس ܕܚܘܝܕܐ، ܝܥܢܝ ܡܐ ܝܗܘܐ ܣܢܝܩܘܬܐ، ܡܐ ܝܗܘܐ ܣܒܒ̈ܐ. ܐܚܪܢܐ ܓܢܘܟ ܝܕܥܬ ܦܠܫܐ ܕ91، ܐܩܠܝܡܐ ܦܪܝܫ ܠܗ ܡܢ ܫܢܬܐ ܕ91، ܦܪܩ ܗܘܐ ܠܗ ܡܢ ܫܘܠܛܢܐ ܕܒܓܕܕ. ܘܐܢ ܓܒܐ ܕܝܗܘܐ ܕܪܩܘܒܠ ܕܫܘܠܛܢܐ ܛܟܣܐ ܕܒܥܬܝܐ، ܡܫܘܪܐ ܠܗ ܨܠܝܐ ܓܘ ܐܩܠܝܡܐ ܘܟܠ ܚܕ ܩܡ ܠܗ ܡܬܓܒܘܪܐ، ܐܝܟ ܐܡܪܚ ܡܣܙܓܘܪܐ ܒܝܬܐ ܕܝܗ، ܡܘܕܝ ܝܠܗ ܣܢܝܩܘܝܬ̈ܐ ܕܝܗ. ܪܒܐ ܡܢ ܐܢܐ ܐܡܘܬ̈ܐ ܐܚܪ̈ܢܐ، ܐܡܪܚ ܬܘܕܝܬ̈ܐ ܐܚܪ̈ܢܐ، ܡܫܘܪܐ ܠܗ ܒܝܕ ܠܗ ܚܕܟܡܐ ܡܛܟܣܝܬ̈ܐ، ܩܕ ܡܫܪܝ ܐܘܦ ܐܢܝ ܕܐܟܝ ܐܡܘܬ̈ܐ ܕܕܘܢܝܐ ܩܕ ܗܘܐ ܠܗ، ܝܥܢܝ ܡܪܝܙܝ ܠܗ ܓܢܝܗܝ ܒܘܬ ܟܠ ܓܓܠܐ ܕܒܥܝ ܦܠܚܝ. ܚܘܝܕܐ ܕܢܫ̈ܐ ܝܗܘܐ ܚܕ ܡܢ ܕܐܢ ܡܛܟܣܝܬ̈ܐ، ܡܫܘܪܐ ܠܗ ܚܕܟܡܐ ܢܫ̈ܐ ܕܝܢ، ܝܗܘܐ، ܐܢܐ ܐܡܪܢ ܓܒܪ̈ܝܬܐ ܝܗܘܐ ܕܘܙܘܬܐ، ܣܒܒ ܒܗܝ ܥܕܢܐ ܘܓܕܢ، ܝܥܢܝ ܠܐ ܝܗܘܐ ܕܐܟܝ ܐܕܝܘܡ ܕܘܢܝܐ ܗܕܟܐ ܦܬܝܚܬܐ، ܐܝܢܐ ܐܝܬ ܗܘܐ ܠܗ ܐܢܐ ܬܚܡܢܝܬ̈ܐ، ܡܫܘܪܐ ܠܗ ܡܣܙܓܘܪܐ ܐܝ ܣܥܬܐ، ܒܠܟܐ ܡܢ ܠܐ ܡܛܐ ܗܘܐ ܡܢܝܢܐ ܙܘܕܐ ܡܢ 10، ܐܢ ܠܐ ܗܘܝܢ ܓܠܛܐ، ܡܫܘܪܐ ܠܗ ܕܝܢ ܡܬܓܒܘܪܐ ܩܐ ܓܢܝܗܝ، ܩܡ ܠܗ ܩܢܝܐ ܡܕܘܝܐ ܢܫ̈ܐ ܐܚܪ̈ܢܐ ܒܘܬ ܕܐܘܐ ܦܘܠܚܢܐ. ܗܠ ܫܢܬܐ ܕ1992، 3 ܒ5 ܡܫܘܬܐܣ ܠܗ ܚܘܝܕܐ ܕܢܫ̈ܐ. ܬܚܘܬ ܫܡܐ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܪܒܐ ܨܦܝܝ. ܚܕ ܣܗܡܐ ܐܘ ܚܕ ܢܝܫܐ، ܚܕ هدف ܡܢ ܕܐܘܐ ܚܘܪܙܐ ܪܒܝܬܐ ܝܠܗ ܐܫܛܪܬܐ، ܝܥܢܝ توثيق. ܝܥܢܝ ܐܘܐ ܦܐܫ ܩܐ ܫܢ̈ܐ ܘܫܢ̈ܐ ܕܐܬܝ ܝܘܒܠܐ أجيال ܚܙܝ ܠܗ. ܩܐ ܒܘܬ ܗܕܟܐ ܐܢܐ ܗܘܢ ܝܨܝܦܐ، ܝܥܢܝ مهتم، ܐܢ ܒܬ ܚܪܬ ܬܟܪܚ ܫܡܢ̈ܐ، الرعيل الأول، ܐܢ ܐܬܐ ܠܗ ܠܒܠܟܝ، ܩܕ ܡܩܪܒܚ ܠܗ ܚܕ ܫܠܡܐ ܕܐܝܩܪܐ، ܝܢ ܠܐ ܬܚܪ ܠܗ ܪܒܝ، ܐܢܐ ܠܐ ܒܕ ܗܘܐ إحراج. ܚܘܒܝ ܘܐܝܩܪܝ ܩܐ ܟܠܗ ܐܢܝ ܢܫ̈ܐ ܕܝܠܗ ܦܠܝܚܐ. ܐܝܬ ܚܕܟܡܐ ܫܡܢ̈ܐ ܒܬܟܪܢ، ܒܠܟܐ ܚܕܟܡܐ ܡܢܫܢ. ܡܫܝ ܟܐܢ ܐܝܬ ܠܗ ܐܝܩܪܐ ܩܐ ܟܠܗ. ܐܝܢܐ ܟܠܗ ܐܝܬ ܠܝ ܐܝܩܪܐ ܒܝܗܝ، ܟܠ ܚܕ ܒܫܘܦܐ ܕܝܗ. ܐܢ ܕܝܠܗ ܚܝܢܐ ܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ، ܘܐܢ ܕܝܠܗ ܡܫܘܪܢܝܐ ܡܢ ܕܗܘ ܐܠܗܐ ܡܢܝܚ ܠܗ. ܒܥܝܬ ܡܚܘܒܐ ܬܟܪܬ ܫܡܢ̈ܐ ܝܢ ܗܪ ܟܠܗ؟ ܠܐ، ܗܪ ܠܐ. ܪܒܐ ܨܦܝܝ، ܪܒܐ ܨܦܝܝ. ܗܕܝܐ ܒܘܬ ܗܝܟܠܘܬܐ ܡܕܒܪܢܝܬܐ، الهيكلية الإدارية ܕܚܘܝܕܐ ܕܢܫ̈ܐ ܕܐܟܝ ܝܠܗ؟ ܝܥܢܝ ܐܝܬ ܠܗ ܚܫܒܢ ܣܝܥܬܐ ܡܕܒܪܢܬܐ، هيئة إدارية، ܚܪܬܐ ܐܝܬܢ، ܐܝܬܠܘܟܘܢ هيئة عامة، ܘܒܬܪ ܗܕܟ ܝܥܢܝ ܕܐܟܝ ܝܠܗ ܠܘܡܕܐ، مؤتمرات ܕܝܘܟܘܢ، ܘܡܘܕܝ ܝܠܗ ܬܢܘܐ، شروط ܕانتماء ܠܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܐܝܬ ܚܕܟܡܐ ܬܢܘܐ ܬܘܚܒ̈ܐ معينة؟ ܐܚܢܢ ܐܝܟ ܣܝܥܬܐ ܡܕܒܪܢܬܐ ܝܠܗ ܡܢ 11 ܓܢܬ̈ܐ. ܣܝܥܬܐ ܡܕܒܪܢܬܐ، هيئة إدارية. ܝܠܗ ܡܢ ܪܫܢܬܐ ܘܡܢ 10 ܗܕܡܝܬ̈ܐ ܐܚܪ̈ܢܐ. ܐܝܬܠܢ ܐܫܬܐ ܦܥܘܢ̈ܐ ܓܘ ܐܬܪܐ، ܘܐܝܬܠܢ ܐܪܒܥܐ ܡܟܬܒ̈ܐ. ܐܢܐ ܘܝܗܒܐ ܠܢ ܬܪܝ ܗܕܡܝܬ̈ܐ ܐܚܪ̈ܢܐ، ܐܢܝ ܐܡܪܚ ܠܗ احتياط. ܬܚܠܘܦܐ، احتياط. ܬܚܠܘܦܐ، ܣܒܒ ܒܪܢܫܐ ܝܠܗ ܠܐ ܝܕܥܬ ܚܕ ܒܠܟܐ ܠܐ ܡܨܐ ܠܗ ܡܘܟܡܠܐ، ܩܡ ܗܘܐ ܠܗ ܚܕ ܥܣܩܘܬܐ ܚܝܘܬܐ ܕܝܗ، ܘܗܪ ܕܐܟܝ ܕܝܠܗ ܓܘ ܛܟܣܐ ܓܘܢܝܐ، ܐܠܗܐ ܕܠܐ ܥܒܕ ܐܢ ܚܕ ܡܢܢ ܡܘܢܝܚ ܠܗ، ܒܫܩܠܐ ܐܝ ܕܝܠܗ ܬܚܠܘܦܐ ܫܘܦܐ ܕܝܗ. ܘܐܝܬܠܘܟܘܢ ܣܝܥܬܐ ܓܘܢܝܬܐ، هيئة عامة؟ ܝܗܒܐ ܠܢ ܐܝ ܕܝܠܗ قاعدة ܐܡܪܚ ܕܚܘܝܕܐ؟ ܐܝܬܠܢ، ܗܐ، ܐܝܬܠܢ ܟܠ ܐܝܬܠܢ ܐܢܐ ܦܥܘܢ̈ܐ، ܐܝܬܠܢ ܗܕܡܝܬܐ، ܘܐܢܐ ܗܕܡܝܬܐ ܝܠܗ ܐܝܬܠܢ ܐܦ ܕܐܟܝ ܣܥܝܬ̈ܐ ܙܥܘܪ̈ܐ ܓܘ ܦܢܝܬ̈ܐ ܐܚܪ̈ܢܐ. ܐܘܦ ܐܢܝ ܝܢܐ ܟܠܢ ܦܠܚ̈ܐ، ܝܥܢܝ ܝܘܚ ܚܕ team. ܪܒܐ ܨܦܝܝ. شروط الانتماء؟ شروط الانتماء، ܗܠܒܬ ܐܝܬ، ܩܒܠܬܐ ܕܐܘܪܐ أكيد ܒܬ ܗܘܝܐ ܝܕܝܥܬܐ، ܝܥܢܝ ܒܘܬ ܦܘܠܚܢܢ. ܩܕܡܝܐ، ܟܬܒܐ، ܝܥܢܝ استمارة ܐܝܬܠܢ انتماء، طلب. ܗܐ، ܟܬܒܐ ܠܗ، ܘܐܚܢܢ ܐܝܟ ܣܥܬܐ ܡܕܒܪܢܬܐ ܕܪܫܚ ܒܕܝ ܕܐܘܐ طلب ܕܝܗ، خلال ܚܕ ܝܪܚܐ ܐܚܢܝ ܒܝܗܒܚ ܠܗ ܦܘܢܝܐ، ܐܢ ܝܘܚ ܩܒܝܠܐ ܠܗ، ܐܢ ܠܐ ܩܡ ܝܗܒܚ ܠܗ ܦܘܢܝܐ، ܡܥܢܝܐ ܕܝܗ ܠܐ ܝܘܚ ܩܒܝܠܐ ܠܗ. ܩܐ ܡܘܕܝ ܐܬܝܢܐ ܚܕ ܚܕ ܓܗܐ ܦܝܫܚ مجبور ܕܠܐ ܝܘܚ ܒܩܒܠܐ؟ شروط ܕانتماء لازم ܗܘܝܐ ܡܢ ܡܠܬ ܕܝܢ، ܗܘܝܐ ܡܢ ܒܢܝ̈ ܥܡܐ ܕܝܢ، ܟܠ ܫܡܐ ܗܘܐ ܟܠܕܝܐ، ܒܢܝ̈ ܥܡܐ ܟܠܕܝܐ، ܒܣ ܡܓܐ ܣܘܪܝܝܐ، ܘܗܕܝܐ ܐܚܢܢ ܐܘܦ ܐܪܡܢܝܐ ܐܝܬܠܢ ܬܠܬܐ ܦܪ̈ܨܘܦܐ ܥܒܝܪܐ ܝܠܗ ܓܘ ܟܪܟܘܟ، ܘܐܝܬ ܗܘܐ ܠܢ ܚܕ ܗܕܝܐ ܐܝ ܣܘܦܪܬܐ ܝܠܗ ܐܘܦ ܐܝ ܐܪܡܢܝܬܐ ܗܘܐ ܓܘ ܒܓܕܕ، ܐܝܢܐ ܗܝܟ، ܝܥܢܝ ܠܐ ܝܘܚ ܚܙܝܐ تفاوت ܝܘܚ ܗܘܐ ܟܠܢ، ܝܥܢܝ ܪܒܐ ܝܠܗ ܣܢܕܢܐ ܩܐ ܚܘܝܕܐ. ܪܒܐ ܨܦܝܝ. ܗܐ، ܫܒܘܩ ܡܢ ܗܕܟ ܗܘܝܐ ܟܡܝܠܬܐ 18 ܫܢ̈ܐ، ܗܐ، ܫܢ̈ܐ ܕܝܗ. ܘܗܘܝܐ ܝܕܝܥܬܐ ܐܚܢܝ ܒܘܬ ܢܝܫܐ ܕܝܢ ܡܘܕܝ ܝܠܗ. ܡܗܘܡܢܬܐ ܒܢܝܫܐ ܕܚܘܝܕܐ. ܢܝܫܐ ܕܚܘܝܕܐ، ܗܠܒܬ ܐܚܢܢ ܚܘܝܕܐ ܐܝܟ ܕܝܕܥܝܬܘܢ ܝܠܗ ܚܕ ܡܛܟܣܬܐ ܐܢܫܝܬܐ، ܝܠܗ ܦܘܠܚܢܢ ܚܘܪܝ، ܠܐ ܦܪܚ ܙܘܙ̈ܐ ܩܐ ܗܝܟ، ܗܐ. ܘܐܝܐ ܝܠܗ. ܡܢܕܝ ܐܚܪܢܐ، ܠܐ ܚܫܒܬ ܐܝܬܠܢ ܗܕܟܐ ܡܢܕܝ ܙܐ، ܒܣ ܐܘܐ ܝܠܗ ܓܘ ܛܟܣܐ، لازم ܗܘܝܐ حسنة السلوك والسيرة. ܠܐ ܗܘ ܚܕ ܓܘܢܚܐ ܐܠܐ ܕܝܗ ܚܕ ܠܟܐ، ܥܡ ܐܝܩܪܝ ܥܡ ܟܠ ܐܚܪܢܐ ܗܘ شرط عام ܝܠܗ ܓܘ ܟܠ ܫܘܬܐܣ̈ܐ ܘܟܠ ܡܛܟܣܝܬ̈ܐ. ܦܐ ܐܢܐ ܡܢܕܝܢ̈ܐ ܝܬܝ ܓܘ ܕܐܘܐ شروط ܕانتماء. ܪܒܐ ܨܦܝܝ. ܪܒܝܬܐ ܡܝܩܪܬܐ، ܓܘ ܕܐܘܐ ܣܘܕܐ ܐܡܪܚ ܡܝܩܪܘܬܟ ܫܢܬܐ ܕ91 ܐܕܝܐ ܒܬܪ ܕܗܘ ܦܠܫܐ ܕܗܘܐ ܠܗ ܘܦܪܩܐ ܝܠܗ ܐܢܐ ܗܘܦܪܟܝܐ محافظات ܠܐ ܐܡܪܚ ܢܘܗܕܪܐ، ܕܗܘܟ، ܐܪܒܝܠ، ܣܠܝܡܢܝܐ، ܐܩܠܝܡܐ ܕܟܘܪܕܣܬܢ ܡܢ ܫܘܠܛܢܐ ܕܛܟܣܐ ܕܒܓܕܕ. ܝܥܢܝ ܠܐܟܐ ܡܫܪܘܝܐ ܝܠܗ ܚܕ عملية سياسية ܚܕܬܐ، ܘܓܒܐ ܓܒܐ ܚܕ ܡܫܩ ܠܗ مرحلة ܡܫܬܐܣܬܐ ܕܐܢܐ ܫܘܬܐܣ̈ܐ، مؤسسات، ܝܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات مجتمع مدني. ܓܘ ܕܐܢܐ ܐܪ̈ܐ، ܓܘ ܕܐܢܐ أجواء، ܐܬܐ ܠܗ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܠܐܝܬܘܬܐ. ܒܝܢ ܝܕܥܢ ܐܢ ܫܢ̈ܐ ܩܕܡܝ̈ܐ، ܬܪܝ ܬܠܬ ܫܢ̈ܐ ܐܪܒܥܐ ܩܕܡܝ̈ܐ ܕܒܬܪ ܡܫܬܐܣܬܐ، ܡܘܕܝ ܗܘܐ ܐܢ ܠܦܦ̈ܐ، ملفات ܒܘܫ ܪܫܝ̈ܐ، الرئيسة، ܕܦܠܚ ܠܘܟܘܢ ܐܠܝܗܝ، ܘܡܘܕܝ ܗܘܐ ܐܢ ܣܘܝܦ̈ܐ، تحديات، ܘܥܣܩܘܬ̈ܐ، مصاعب ܓܘ ܐܘܪܚܝܟܘܢ ܫܢ̈ܐ ܩܕܡܝ̈ܐ، ܬܪܝ ܬܠܬ ܫܢ̈ܐ ܩܕܡܝ̈ܐ ܕܒܬܪ ܡܫܬܐܣܬܐ؟ ܣܒܒ ܚܝܘܬܐ ܚܕܬܐ ܝܗܘܐ ܓܘ ܕܐܢܐ ܓܓܠܐ. ܐܚܢܢ ܐܝܟ ܕܐܡܝܪܝ ܩܐܠܘܟ، ܐܚܢܝ ܡܫܘܪܝܐ ܝܠܗ 91، 92 ܫܘܪܐ ܝܠܗ ܡܫܘܬܐܣܐ ܚܘܝܕܐ ܪܘܫܡܐܝܬ. ܒܣ ܐܝܬ ܗܘܐ ܠܢ ܦܥܘܐ ܕܢܘܗܕܪܐ ܘܕܐܪܒܝܠ. ܬܪܝ ܦܥܘܐ. ܗܐ، ܡܘܕܝ ܝܗܘܐ ܕܐܡܪܐ ܐܢ، ܝܥܢܝ، ܝܗܘܐ أهم الملفات. إثبات وجود المرأة الآشورية. ܓܘ ܟܢܘܫܝܐ. ܩܕ ܝܕܥܝ ܐܝܬܠܢ ܢܫ̈ܐ ܐܬܘܪ̈ܝܐ، ܝܠܗ ܦܠܚ̈ܐ، ܐܝܬܠܗܝ ܢܣܝܢܐ، ܐܝܬܠܗܝ ܓܪܐ، ܘܐܚܢܝ ܠܐ ܡܢܫܚ ܐܚܢܝ ܝܘܚ ܒܢܬ̈ܐ ܕܚܕ ܐܘܡܬܐ ܥܬܝܩܬܐ، ܥܬܝܪܬܐ، ܘܐܝܬܠܢ ܡܠܟܝܬ̈ܐ، ܘܐܝܬܠܢ ܢܫ̈ܐ، ܐܝܬܠܗܝ ܓܪܐ ܓܘ ܚܝܘܬܐ ܬܫܥܝܬܢܝܬܐ ܕܟܠܗ، ܝܥܢܝ مراحل ܬܫܥܝܬܐ ܕܐܘܡܬܢ ܕܝܢ. ܦܐ ܝܗܘܐ ܚܕ تحدي إنه ܐܢܐ ܠܐ ܝܘܢ ܒܘܫ ܒܨܝܪܬܐ ܡܢ ܕܝܠܗ ܡܫܬܐܣܐ ܘܡܛܟܣܬܐ ܘܒܦܠܚܐ. ܠܐ، ܐܢܐ ܩܕܡ ܡܢܗ ܐܝܬܠܝ ܐܘܡܬܐ، ܐܝܬܠܗ ܓܪܐ ܢܫ̈ܐ ܓܘ ܕܗܝ ܬܫܥܝܬܐ. ܐܘܦ ܐܢܐ ܝܗܘܐ إثبات وجود، ܩܕ ܐܘܦ ܐܢܐ ܝܘܢ ܠܐܟܐ ܘܫܒܩܢ ܚܕ ܫܘܦܐ ܛܒܐ. ܪܒܐ ܨܦܝܝ. ܣܘܝܦ̈ܐ، تحديات. تحديات ܐܚܪܢܐ ܗܝܓܗ ܠܐ ܝܗܘܐ ܕܘܢܝܐ ܦܬܝܚܬܐ ܕܐܟܝ ܕܝܗ. ܡܢ ܗܕܟ ܝܘܢ ܒܩܘܪܐ ܒܘܬ ܣܘܝܦ̈ܐ. ܝܥܢܝ ܗܕܝܐ ܐܢܐ ܒܬ موبايل، ܝܥܢܝ ܟܠ ܡܢܕܝ ܡܨܝܢ ܐܢܐ ܬܓܒܪܢ ܒܬ موبايل ܬܐ، ܗܝܓܗ ܠܐ. ܝܥܢܝ ܩܕ ܥܒܕܝ ܗܘܐ ܚܕ نشاط، ܐܝܐ لازم ܐܙܠ ܠܕܗܝ ܡܬܐ، ܝܥܢܝ ܪܒܐ ܫܘܦܢ̈ܐ ܩܕ ܡܥܒܕܐ ܗܘܐ ܚܕ ܫܘܠܐ. ܒܠܟܐ ܐܦܢ ܗܘܐ ܗܘܐ ربع ساعة، ܒܣ ܐܝܐ ܒܠܟܐ ܝܘܡܢ̈ܐ ܡܓܪܫ ܗܘܐ ܡܢ ܕܝܗ ܚܫܬܐ ܘܐܬܝܬܐ ܘܬܦܩܝܬܐ. ܐܝܢܐ ܗܕܝܐ ܐܚܢܝ ܒܬ موبايل ܟܠܗ. ܫܒܘܩ ܡܢ ܗܕܟ، ܙܘܙܐ ܗܝܓܗ ܪܒܐ ܠܝܬ ܗܘܐ، ܪܒܐ ܐܝܬ ܗܘܐ ܥܣܩܘܬܐ. ܚܕ ܡܢܕܝ ܒܥܝܢ ܐܡܪܢܘܟ، ܐܚܢܢ ܚܘܝܕܐ ܠܐ ܝܘܚ ܫܩܝܠܐ ܝܥܢܝ ܚܘܟܡܐ ܠܐ ܝܠܗ ܝܗܒܠܢ ܐܝ ܙܘܙܐ ܡܢ ܬܕ ܡܨܚ ܗܘܐ ܓܘܓܚ ܗܘܐ ܘܐܙܠܚ ܗܘܐ ܐܬܚ ܗܘܐ ܕܐܟܝ ܫܒܒܢ ܕܝܠܗ ܒܪܗܬܘܬܐ ܘܕܐܝܬ ܗܘܐ ܙܘܙܐ ܦܪܝܐ ܓܝܬܬܝܢ، ܐܚܢܢ ܠܐ، ܗܡܫܐ ܐܝܬ ܗܘܐ ܠܢ ܐܢܝ ܥܣܩܘܬܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܠܐ ܝܘܚ ܡܘܚܦܠܐ ܘܗܪ ܝܘܚ ܓܘܝܓܐ ܠܩܕܡܐ ܟܡܐ ܕܝܘܚ ܡܨܝܐ. ܪܒܐ ܨܦܝܝ. ܫܘܪܝܐ، ܕܐܟܝ ܝܗܘܐ ܡܩܒܠܬܐ ܕܡܨܥܐ ܕܥܡܢ ܣܘܪܝܐ؟ كيف كان تقبل أوساط شعبنا، ܐܡܪܚ ܟܠܕܢܝ سرياني آشوري، ܩܐ ܕܐܗܐ ܡܛܟܣܬܐ ܕܚܘܝܕܐ ܕܢܫ̈ܐ؟ ܕܘܙܘܬܐ ܐܟܐ ܐܝܬ ܗܘܐ إقبال ܪܒܐ، ܝܥܢܝ ܐܙܠܝ ܗܘܘ ܢܫ̈ܐ ܕܝܢ ܠܒܬܘܢ̈ܐ، ܐܝܬܠܗ ܚܕ ܡܬܐ، ܐܝܬܠܗ ܝܡܐ، ܐܡܪܝ ܗܘܘ ܠܗ ܐܚܢܢ ܐܝܬܠܢ ܚܕ ܓܘܓܐ، ܒܥܝܚ ܥܒܕܚ ܚܕ ܡܛܟܣܬܐ ܕܢܫ̈ܐ، ܝܥܢܝ ܒܠܒܐ ܪܘܝܚܐ ܩܒܠܝ ܗܘܘ. ܐܢܝ ܝܡܬ̈ܐ ܐܡܪܝ ܗܘܘ ܩܐ ܒܢܬ̈ܐ، ܩܐ ܐܦ ܓܘܪܐ ܣܢܕ ܗܘܐ ܩܐ ܒܟܬܐ ܕܝܗ، ܐܡܪ ܗܘܐ ܥܒܘܪ، ܩܡܘ ܠܐ ܥܒܪܬ، ܝܥܢܝ ܝܗܘܐ ܣܢܕܢ̈ܐ. ܪܒܐ ܨܦܝܝ. ܨܦܝܝ ܪܒܝܬܐ، ܐܢܐ ܐܝܬ ܗܘܐ ܠܝ ܚܕ ܒܘܩܪܐ ܒܘܬ ܢܝܫ̈ܐ ܕܚܘܝܕܐ، أهداف، ܡܝܩܪܘܬܟܝ ܩܡ ܡܢܗܪܬ ܠܗ، ܝܥܢܝ إثبات النفس ܘܦܣܘܥܝܬ̈ܐ ܐܚܪ̈ܢܐ. ܗܕܝܐ ܒܥܝܢ ܣܗܡܐ ܬܪܝ ܕܐܘܐ ܒܘܩܪܐ ܝܗܘܐ ܐܡܪܚ ܚܘܦܛ̈ܐ، نشاطات ܕܚܘܝܕܐ. ܓܘܢܐܝܬ ܗܠܒܬ ܐܢܐ ܒܩܘܪܐ ܠܐ ܝܘܢ ܒܐܡܪܐ ܡܘܕܝ ܝܬܘܢ ܥܒܝܕܐ ܡܘܕܝ ܠܐ، ܐܚܟܝ ܓܘܢܐܝܬ، ܠܦܘܬ ܛܟܣܐ ܓܘܝܐ، نظام داخلي ܕܝܘܟܘܢ، ܡܘܕܝ ܝܠܗ ܐܢ نشاطات ܐܡܪܚ ثابتة، ܕܚܕܟܡܐ ܣܝܩܘܡ̈ܐ، تواريخ ثابتة، ܘܝܢ ܡܢܕܝܢ̈ܐ ܐܚܪ̈ܢܐ ܕܐܚܬܘܢ ܝܬܘܢ ܝܨܝܦܐ ܝܢ ܡܚܦܛܝܬܘܢ ܕܥܒܕܝܬܘܢ ܚܕܟܡܐ، ܝܥܢܝ ܚܘܦܛ̈ܐ، ܥܒܕܘܝܬ̈ܐ ܓܘܝܗܝ. ܐܝܬܠܢ ܐܚܢܢ ܝܘܡܐ ܕܫܒܪܐ ܬܒܝܠܝܐ، ܐܘܐ ܝܠܗ ܡܢ ثوابت، ܝܥܢܝ ܟܠ ܫܢܬܐ ܡܙܝܚܚ ܠܗ. يوم الطفل العالمي. ܝܘܡܐ ܕܐܬܐ ܐܦ ܗܘܐ ܬܒܝܠܝܐ. يوم المرأة. يوم التأسيس ܕܝܢ، ܥܐܕܘ̈ܬܢ، ܐܦ ܐܢܝ ܥܒܕܚ ܩܐ ܝܠ̈ܐ. ܥܕܬܢܝ̈ܐ ܘܐܘܡܬܢܝ̈ܐ ܚܫܒܢ. ܐܘܡܬܢܝ̈ܐ. ܐܘܡܬܢܝ̈ܐ ܐܝܬܠܢ ܙܘܝܚܐ ܕܒܢܝܣܢ̈ܐ. ܟܠ ܫܢܬܐ ܚܘܝܕܐ ܐܝܬܠܗ ܝܘܡܐ ܝܡܪܝܙ ܚܕ ܚܘܦܛܐ ܩܐ ܡܙܠܬܐ ܘܩܐ ܥܐܕܐ ܕܒܢܝܣܢ. ܪܒܐ ܨܦܝܝ. ܡܢܕܝ ܐܚܪܢܐ؟ ܡܢܕܝ ܐܚܪܢܐ ܐܝܟ ܕܐܡܪܝ ܩܐܠܘܟ ܐܚܢܢ ܐܢܐ ܝܠܗ، ܝܥܢܝ ثوابت، 7 ܒܛܒܚ، ܐܦ ܗܘܐ ܝܠܗ ܚܕ ܝܘܡܐ ܪܒܐ ܡܝܘܩܪܐ ܟܣܠܢ، ܗܡܫܐ ܡܩܡܚ ܚܘܦܛܐ ܒܕܐܘܐ ܝܘܡܐ. ܐܢ ܗܘܝܐ ܡܫܪܟܬܐ ܓܘ، ܝܥܢܝ ܪܙܐ، ܐܢ، ܝܥܢܝ ܙܝܪܬܐ ܠܫܘܦܐ، ܝܥܢܝ ܕܣܗܕ̈ܐ، ܪܒܐ، ܝܥܢܝ ܐܢ ܗܘܐ ܠܢ ܚܕ نشاط تأبيني، ܝܥܢܝ ܗܪ ܟܠ ܫܘܬ ܐܘܐ ܝܘܡܐ ܡܩܕܫܚ ܠܗ ܐܚܢܝ ܕܘܙܘܬܐ ܘܝܠܗ ܡܩܘܕܫܐ. ܡܢܕܝ ܐܚܪܢܐ ܐܚܢܢ ܡܩܡܚ ܕܘܪܐ، ܝܥܢܝ ܕܘܪܝܬܐ، ܐܡܘܪܝܐ، ܢܝܫܐ ܕܝܢ ܝܠܗ ܡܠܦܚ ܠܗ ܢܫ̈ܐ ܕܝܢ ܒܘܬ ܐܣܐ ܕܝܠܗ ܐܣܝܪ̈ܐ ܒܘܬ ܙܕܩܐ ܕܐܢܫܝ̈ܐ، ܙܕܩܐ ܕܢܫ̈ܐ، ܙܕܩܐ ܕܫܒܪ̈ܐ. ܟܡܐ ܕܡܨܚ ܐܚܢܢ ܡܡܛܚ ܡܢ ܕܐܢܐ ܐܣܐ ܩܐܠܝܢ، قوانين، ܝܥܢܝ ܡܨܚ ܐܡܪܚ ܠܗ. ܫܒܘܩ ܡܢ ܗܕܟ ܐܝܬܠܢ ܚܕ ܢܘܩܙܐ ܝܠܗ دعم وحث تعليم لغة الأم. ܝܘܚ ܪܒܐ ܣܢܕܢ̈ܐ، ܟܠ ܫܘܦܐ، ܝܥܢܝ ܕܚܙܚ ܕܝܠܗ ܣܢܝܩܬܐ ܡܠܦܬܐ ܕܠܫܢܐ ܕܝܡܐ ܝܠܗ، ܐܚܢܢ ܝܘܚ ܗܙܪ ܒܟܠ ܓܓܠܐ، ܟܠ ܕܘܟܬܐ ܕܫܘܦܐ ܕܝܠܗ ܣܢܝܩܬܐ. ܫܒܘܩ ܡܢ ܗܕܟ ܟܐ ܣܢܕܚ ܢܫ̈ܐ ܐܩܢܘܡܐܝܬ، ܝܥܢܝ ܦܬܚܚ ܦܘܠܚܢ̈ܐ ܩܕ ܡܦܪܚ ܫܘܠܐ، ܐܦܢ ܐܚܢܝ ܠܐ ܩܢܚ. ܒܝܬ ܓܠܚ̈ܐ ܗܢܐ ܘܕܝܢ، بمعنى ܥܒܕܝܬܘܢ معارض، معارض، ܠܐ ܒܣ ܗܕܟ، مثلا ܗܕܐ ܐܝܬܠܢ ܐܝ ܬܪܡܝܬܐ ܕܒܝܬ ܝܢܩܐ، ܐܚܢܢ ܠܐ ܩܢܚ ܡܢܗ ܕܝܗ، ܒܣ ܡܘ ܐܝܬܠܢ ܬܠܬܐ ܦܠܚܝܬ̈ܐ، ܝܥܢܝ ܐܢܐ ܚܫܒܢ ܩܢܝܬܢ ܣܒܒ ܐܢܝ ܗܘܠܗ ܚܙܝܐ، ܝܥܢܝ ܗܘܠܗ ܡܦܪܘܝܐ ܚܕ ܙܘܙܐ ܩܐ ܒܝܬܘܬܐ، ܨܪܐ ܡܪܚܫܝ ܚܝܘܬܐ ܝܘܡܝܬܐ. ܝܥܢܝ ܢܝܫܐ ܕܝܢ ܐܘܐ ܝܠܗ. ܫܒܘܩ ܡܢ ܗܕܟ، ܝܥܢܝ ܟܡܐ ܕܡܨܚ ܐܚܢܝ ܥܒܕܚ ܐܚܢܝ ܕܘܪܝܬܐ تثقيفية، ܟܠܗ ܓܓܠܐ ܩܐ ܢܫ̈ܐ ܕܝܢ، ܘܝܥܒܕܚ سوق خيري، ܐܘܐ ܝܗܘܐ دعم ܩܐ ܐܢܫ̈ܐ ܡܪ̈ܥܐ، ܩܐ ܚܕ، ܝܥܢܝ ܡܐ ܕܡܨܚ ܟܐ ܣܢܕܚ ܒܗܘ ܫܘܦܐ ܕܝܗܘܐ ܣܢܝܩܬܐ ܐܠܗ ܕܝܗ. ܪܒܐ ܨܦܝܝ ܪܒܝܬܐ، ܗܕܝܐ ܐܝܬ ܠܝ ܒܘܩܪܐ ܘܡܢܗܪܬܐ، سؤال وتوضيح. ܒܘܩܪܐ ܝܠܗ، ܐܝܬ ܡܢ ܗܕܡܝܬ̈ܐ ܝܢ ܪܫܢܝܬ̈ܐ ܕܚܘܝܕܐ ܕܢܫ̈ܐ ܐܬܘܪܝܐ ܒܬܪ 2003 ܫܩܝܠܐ ܝܢܐ ܚܕܟܡܐ ܫܘܦܢ̈ܐ ܓܘܪ̈ܐ، ܕܪ̈ܓܐ ܓܘܪ̈ܐ ܓܘ ܚܘܟܡܐ ܥܝܪܩܝܐ؟ ܝܥܢܝ ܐܝܟ بداية ܡܝܩܪܘܬܟܝ، ܒܬܪ 2003 ܢܦܠ ܠܗ ܛܟܣܐ ܕܝܟܬܬܘܪܝܐ ܕܥܒܪ، ܡܫܘܪܐ ܠܗ ܚܕܐ ܥܡܠܝܬܐ ܣܝܣܝܬܐ ܚܕܬܐ، ܚܝ̈ܐ ܣܝܣܝ̈ܐ ܚܕܬ̈ܐ. 2005 ܐܝܟ ܕܒܬܟܪܢ ܐܝܬ ܗܘܐ ܡܘܬܒܐ ܕܚܘܟܡܐ، مجلس الحكم. ܒܬܪ ܡܢܗ ܡܫܘܬܐܣܐ ܝܠܗ ܚܘܟܡܐ، حكومات ܡܝܒܠܐ، متعاقبة. ܘܐܚܢܢ ܩܡ ܩܪܝ ܗܘܐ ܠܢ ܡܟܘܝܢܐ ܡܫܝܚܝܐ، مكون مسيحي، ܐܝܬ ܗܘܐ ܠܢ ܚܕ وزارة. ܘܐܝܟ ܕܒܬܟܪܢ ܢܫ̈ܐ ܝܗܘܘ ܫܩܝܠܐ ܠܗ ܐܢܐ ܕܪ̈ܓܐ، ܐܢܐ ܫܘܦܢ̈ܐ. ܘܐܢܐ ܒܫܡܐ ܒܬܟܪܢ ܚܕܟܡܐ ܡܢܝܗܝ. ܐܪܐ ܗܠ ܝܗܘܐ ܡܢ ܚܘܝܕܐ ܕܢܫ̈ܐ؟ ܗܢܘ ܕܝܢ، بمعنى ܗܘܝܐ ܝܢܐ ܡܢ ܚܘܝܕܐ ܕܢܫ̈ܐ ܚܕܟܡܐ ܐܢ ܪܫܢܬܐ ܕܚܘܝܕܐ ܝܢ ܗܕܡܬܐ ܓܘܗ، ܫܩܝܠܐ ܗܕܟܐ ܕܪܓܐ، ܝܢ وزير، ܝܢ وكيل وزير، ܝܢ ܡܕܒܪܢܐ ܓܘܢܝܐ، ܘܫܪܟܐ ܓܘ عراق ܚܕܬܐ ܕܒܬܪ 2003 ܪܘܫܡܐܝܬ، رسمياً؟ ܗܐ، ܐܝܬ ܗܘܐ ܠܢ، ܝܗܘܐ ܡܢ ܢܫ̈ܐ ܩܕܡܝ̈ܐ، ܡܕܟ ܐܡܪܝ ܠܗ ܡܢ ܡܫܬܐܣܢ̈ܐ ܚܘܝܕܐ. ܝܗܘܐ ܡܝܩܪܬܐ ܒܣܟܠ ܘܪܕܐ، ܝܗܘܐ ܪܫܐ ܕܚܘܝܕܐ، رابطة الصورية ܝܫܘ. ܘܫܩܠ ܗܘܐ ܠܗ ܕܪܓܐ ܕܘܙܝܪܘܬܐ، ܘܙܝܪܬܐ ܗܘܐ ܓܘ ܘܙܝܪܬܐ ܕܬܘܬܒܐ ܡܘܪܚܩܐ، الهجرة والمهجرين، ܪܒܐ ܕܘܣ. ܘܗܪ ܗܕܟ ܐܦ ܐܝܐ ܝܗܘܐ ܪܫܢܬܐ ܕܚܘܝܕܐ ܡܝܩܪܬܐ ܓܠܝܬܐ، ܐܦ ܐܝܐ ܝܗܘܐ ܓܠܝܬܐ ܫܒܐ. ܦܪܠܡܢ، ܝܗܘܐ ܚܕ ܗܕܡܬܐ ܓܘ ܦܪܠܡܢ ܕܟܘܪܕܣܬܢ. ܐܦ ܐܝܐ ܝܗܘܐ ܪܫܐ ܕܚܘܝܕܐ ܓܘ ܚܕ ܡܬܚܐ، ܓܘ ܚܕ مرحلة. ܒܬܪ ܡܝܩܪܬܐ ܒܣܟܠ ܐܬܐ ܗܘܐ ܠܗ، ܫܩܠ ܗܘܐ ܠܗ ܐܝܐ ܐܚܪܢܐ ܫܡܢ̈ܐ ܐܬܐ ܠܗ ܠܒܠܟܝ؟ ܐܝܬܠܢ دكتورة منى ياقو، ܝܠܗ ܐܦ ܐܝܐ ܚܕ ܗܕܡܬܐ ܓܘ ܚܘܝܕܐ. ܗܕܡܬܐ ܝܠܗ ܓܘ ܚܘܝܕܐ، ܐܕܝܘܡ ܝܘܡܐ ܝܠܗ ܪܫܐ ܕܣܝܥܬܐ ܥܠܝܬܐ ܕܙܕܩ̈ܐ ܕܒܪܢܫܐ. ܐܦ ܐܝܐ ܝܗܘܐ ܡܢ ܒܝܬܐ ܕܚܘܝܕܐ ܝܠܗ ܦܠܛܐ. ܫܠܡܢ ܘܐܝܩܪܐ ܩܐ ܟܠܗ. ܘܐܦܢ ܐܝܬ ܫܘܦܢ̈ܐ ܐܚܪ̈ܢܐ ܫܩܝܠܐ ܘܕܠܐ ܝܘܢ ܒܬܟܪܐ، ܗܪ ܗܕܟ ܫܠܡܐ ܘܐܝܩܪܐ ܩܐ ܟܠܗ. ܪܒܐ ܨܦܝܝ. ܪܒܝܬܐ، ܗܕܝܐ ܒܚܫܒܢ ܩܕܡ ܕܦܠܛܚ ܚܕ ܦܨܘܠܐ ܘܚܬܡܚ ܠܗ ܣܗܡܐ ܩܕܡܝܐ، ܚܙܚ ܚܕܟܡܐ ܨܘܪ̈ܝܬܐ ܝܢ ܚܕܟܡܐ ܠܘܩܛ̈ܐ ܝܢ مقطع ܐܡܪܚ ܡܢ ܚܕܟܡܐ ܚܘܦܛ̈ܐ ܝܢ ܥܒܕܘܝܬ̈ܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ، ܡܢܬܝܬܐ ܐܡܢܬܐ ܘܙܘܕܐ ܡܢ ܕܐܢܝ ܚܘܦܛ̈ܐ ܩܕ ܡܙܠܬܐ ܕܚܘܝܕܐ ܗܪ ܗܘܝܐ ܦܪܝܫܬܐ ܘܡܨܝܬܘܢ ܬܡܡܝܬܘܢ ܢܝܫܐ ܕܝܬܘܢ ܩܐ ܒܘܬ ܕܝܗ ܡܫܘܬܐܣܐ ܠܗ ܐܗܐ ܚܘܝܕܐ. ܐܢ ܝܗܒܬ ܠܗ ܡܣܣܐ ܦܠܛܚ ܚܕ ܦܨܘܠܐ ܟܪܝܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܚܕ ܦܨܘܠܐ ܘܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܬܡܡܬܐ ܕܣܗܡܐ ܬܪܝܢܐ ܡܢ ܚܠܩܬܐ ܕܐܕܝܘܡ ܕܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܥܡܢ ܝܠܗ ܪܒܝܬܐ ܡܝܩܪܬܐ ܒܗܝܓܗ ܕܘܝܕ ܢܝܫܘ، ܗܝ ܕܝܠܗ ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܓܘ ܥܝܪܩ. ܡܢܕܪܫ ܒܫܝܢܐ ܪܒܝܬܐ. ܓܘ ܣܗܡܐ ܩܕܡܝܐ ܗܡܙܡ ܠܢ ܒܘܬ ܫܬܐܣܬܐ ܕܚܘܝܕܐ ܘܒܘܬ ܚܕܟܡܐ ܕܝܠܝܬ̈ܐ، تفاصيل ܐܡܪܚ ܡܕܒܪܢܝܐ، إدارية. ܚܕ ܒܘܩܪܐ ܐܚܪܢܐ ܐܝܬ ܠܝ ܦܝܫܐ ܓܘ ܕܐܘܐ ܓܓܠܐ مجال، ܒܬܪ ܗܕܟ ܐܙܠܚ ܠܚܕܟܡܐ ܒܘܩܪ̈ܐ ܓܘܢܝ̈ܐ. ܫܘܬܐܣܬܐ ܕܚܘܝܕܐ ܝܗܘܐ ܐܡܪܚ 1992، ܐܕܝܘܡ ܝܘܚ ܓܘ 2024، ܟܡܐ ܠܘܡܕ̈ܐ ܝܬܘܢ ܥܒܝܕܐ ܗܠ ܕܝܐ؟ ܝܬܘܢ، ܝܥܢܝ ܣܡܝܚ̈ܐ، ثابتين ܓܘ ܡܠܘܐܐ ܕܠܘܡܕ̈ܐ، ܝܢ ܚܕܟܡܐ ܥܕܢܬ̈ܐ ܐܬܝܐ ܕܐ ܣܦܝܩܘܬܐ، ܝܢ ܚܕܟܡܐ ܥܕܢܬ̈ܐ ܐܬܐ ܚܕ ܠܘܡܕܐ ܠܐ ܥܝܕܝܐ؟ ܡܢܗܪܢ ܒܘܬ ܕܐܘܐ ܢܘܩܙܐ. ܐܚܪܢܐ ܕܐܟܝ ܕܐܡܪܝ ܩܐܠܘܟ، 1992 ܝܠܗ ܫܘܬܐܣܐ ܚܘܝܕܐ، ܒܣ ܠܘܡܕܐ ܩܕܡܝܐ ܦܝܫ ܠܗ ܩܬܝܪܐ ܫܢܬܐ ܕ1997. ܘܗܠ ܕܝܐ ܥܕܢܐ ܬܫܥܐ ܠܘܡܕ̈ܐ ܝܘܚ ܩܬܝܪܐ ܠܗ. ܪܒܐ ܨܦܝܝ. ܝܗܘܐ ܟܠ ܚܕ ܒموعد ܕܝܗ، ܠܐ ܝܠܗ ܗܘܝܬܐ ܚܕܐ ܥܕܢܐ ܣܦܝܩܘܬܐ، ܚܕ ܓܗܐ استثناء. ܗܘܝܐ ܝܠܗ مثلا فترة كورونا، فترة ܝܗܘܐ داعش. ܚܕ ܓܗܐ ܝܠܗ ܗܘܝܐ ܚܕܟܡܐ ܬܪܩܠܝܬ̈ܐ، ܐܝܢܐ ܕܐܟܝ ܕܝܘܚ ܡܨܝܐ ܗܠ ܕܝܐ ܥܕܢܐ ܐܢܐ ܬܫܥܐ ܠܘܡܕ̈ܐ ܝܠܗ. ܪܒܐ ܨܦܝܝ. ܡܢ 97 ܘܗܠ ܕܝܐ. ܪܒܐ ܨܦܝܝ. ܗܕܝܐ ܢܝܫ̈ܐ ܓܘܢܝ̈ܐ، أهداف عامة ܕܚܘܝܕܐ واضحة ܝܠܗ ܘܩܡ ܝܕܥܚ ܠܗ. ܘܓܘ ܡܝܩܪܘܬܟ ܐܡܪܚ ܡܠܘܐܐ ܕܫܒܪ̈ܐ، أطفال، ܘܐܝܬ ܠܘܟܘܢ ܒܝܬ ܝܢܩ̈ܐ، ܐܝܬ ܠܘܟܘܢ حضانة. ܨܦܝܝ، ܚܘܝܕܐ ܐܝܬ ܠܗ ܚܕܟܡܐ ܢܝܫ̈ܐ ܐܚܪ̈ܢܐ ܒܪܝܢܬܐ ܝܠܗ ܡܒܝܢܝ، ܠܐ ܝܠܗ ܪܒܐ ܩܘܪܒܐ ܠܡܛܟܣܬܐ ܕܝܟܝ ܘܐܝܟ ܚܘܝܕܐ ܕܢܫ̈ܐ، ܐܝܟ ܩܐ ܛܘܦܣܐ ܐܬܠܝܛܘܬܐ، رياضة، ܐܝܟ ܝܥܢܝ ܐܡܪܚ ܩܐ ܛܘܦܣܐ ܡܠܦܬܐ ܕܠܫܢܐ ܝܡܝܐ، ܝܢ ܐܡܪܚ ܡܠܦܬܐ ܚܕܟܡܐ ܕܘܪ̈ܝܬܐ الحاسوب، الكمبيوتر. ܝܥܢܝ ܗܕܟܐ نشاطات ܕܠܐ ܝܠܗ بالضرورة اختصاص نسوي، ܐܝܢܐ ܝܠܗ ܐܢܢܩܝܐ ܓܘ مجتمع. ܐܝܬ ܠܘܟܘܢ ܗܕܟܐ ܡܨܝܬ̈ܐ؟ ܐܝܬ ܠܢ ܥܒܝܕܐ ܝܘܚ، ܝܥܢܝ ܐܢܐ ܕܟܪܢ ܥܕܢܐ ܕܝܗ ܓܘ ܒܓܕܕ، 2004، ܐܢܐ ܥܒܝܪܬܐ ܝܘܢ ܕܘܪܬܐ ܕحاسوب ܕܚܘܝܕܐ ܓܘ ܒܓܕܕ. ܓܘ ܕܘܪܐ ܝܘܚ ܗܘܐ. ܐܝܢܐ ܒܘܬ رياضة، رياضة ܠܐ، ܠܝܬ ܗܘܐ ܠܢ. ܠܝܬ ܠܢ ܗܕܟܐ ܐܝܐ. ܡܠܦܬܐ ܕܠܫܢܐ ܝܡܝܐ. ܡܠܦܬܐ ܕܠܫܢܐ ܕܐܟܝ ܘܗܕܝܐ ܓܝ ܕܐܟܝ ܕܐܡܪ ܗܘܐ ܠܝ ܩܐܠܘܟ، ܐܝܬ ܠܢ ܚܕ program ܓܘܓܚ ܠܗ ܕܝܗ ܡܠܦܬܐ ܕܠܫܢܐ ܕܝܡܐ ܓܘ ܟܠܗ ܦܥܘܢ̈ܐ. ܪܒܐ ܨܦܝܝ. ܡܫܪܚ ܗܕܝܐ ܒܚܕܟܡܐ ܒܘܩܪ̈ܐ ܐܡܪܚ ܓܘܢܝ̈ܐ. ܒܚܫܒܬܐ ܕܡܝܩܪܘܬܟ، ܗܕܡܝܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ، ܟܕ ܝܢܐ ܥܒܝܪ̈ܐ ܓܘ ܕܐܘܐ ܚܘܝܕܐ ܘܦܝܫܐ ܗܕܡܝܬܐ ܓܘܗ، ܡܘܙܝܕܐ ܝܢܐ ܚܕ ܡܢܕܝ ܠܦܪܨܘܦܐ ܕܝܗܝ، ܝܥܢܝ ܠܪܥܝܢܐ ܕܝܗܝ، ܒܬܪ ܡܐ ܕܗܘܐ ܠܗܘܢ ܗܕܡܝܬܐ ܓܘ ܚܘܝܕܐ ܕܢܫ̈ܐ ܥܠ ܫܘܝܐ ܓܘܢܝܐ، على مستوى عام؟ ܐܡܝܢܘܬܐ ܒܬ ܐܡܪܢܘܟ، ܐܝܬ ܪܒܐ ܢܫ̈ܐ ܕܝܢܐ ܥܒܝܪ̈ܐ ܓܘ ܚܘܝܕܐ، ܐܬܘܚ ܗܡܙܡܚ، ܐܡܪܝ ܝܗܘܐ ܚܕ pass ܩܐܠܢ. ܩܡ ܗܘܐ ܠܢ ܚܕ ܒܪܘܬܐ ܒܘܬ إمكانيات ܕܝܢ. ܩܢܐ ܠܢ ܪܒܐ ܐܚܢܝ ܡܢ ܚܘܝܕܐ. ܩܡ ܗܘܐ ܠܢ ܪܥܝܢܐ ܕܓܢܢ، ܡܨܐ ܠܢ ܓܘܓܚ ܒܓܢܢ، ܝܥܢܝ ܪܒܐ ܪܒܐ ܝܠܗ ܩܢܝܐ ܡܢ ܕܐܘܐ ܫܘܦܐ. من خلال نشاطات ܕܝܗܝ، ܥܒܪܬܐ ܓܘ ܕܘܪ̈ܝܬܐ، ܝܥܢܝ ܝܠܗ ܐܡܪܬ ܚܕ ܫܡܐ ܒܣܝܡܐ ܛܥܝܢܐ ܠܗ ܪܫ ܪܘܫܝܗܝ ܘܓܘܓܝ. ܐܝܩܪܐ. ܐܘܐ ܝܗܘܐ، ܝܥܢܝ ܐܘܐ ܝܗܘܐ ܢܝܫܐ ܕܒܘܩܪܐ ܕܝܝ. ܒܐܝܩܪܐ، ܝܥܢܝ ܡܬܝ ܠܗ ܐܢܐ ܝܘܢ ܒܪܬܐ ܕܚܘܝܕܐ ܐܡܪܝ. ܝܥܢܝ ܒܗܘ ܫܘܦܐ ܕܗܘܝ ܝܬܝܒܐ ܐܡܪܝ ܐܚܢܝ ܝܘܚ ܒܢܬܐ، ܝܘܚ ܗܕܡܝܬܐ ܕܚܘܝܕܐ. ܐܘܐ ܝܠܗ ܚܕ ܡܢܕܝ ܩܐ ܚܘܝܕܐ ܨܦܝܝ ܐܘܦ ܩܐܠܝܗܝ. ܣܒܒ ܗܘܠܗ ܣܩܠܐ ܠܗ. ܗܕܟ ܝܠܗ ܨܦܝܝ. ܐܕܝܘܡ ܝܘܡܐ، ܪܒܝܬܐ، ܒܚܙܝܐ ܝܘܬ، ܚܘܫ ܐܡܪܚ ܐܬܐ ܐܬܘܪܝܬܐ، المرأة الآشورية، ܝܢ المرأة المسيحية، ܝܥܢܝ ܐܬܐ ܓܘ ܥܡܢ ܐܚܢܢ ܣܘܪܝܐ، ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܫܩܠܬܐ ܝܠܗ ܫܘܦܐ ܕܝܗ ܚܫܚܬܐ، ܡܢܕܝ ܩܕܡܝܐ ܓܘ ܟܢܘܫܝܢ، ܓܘ مجتمع ܕܝܢ ܐܚܢܢ ܐܝܟ ܣܘܪܝܐ، ܐܘܐ ܦܥܘܐ ܩܕܡܝܐ ܝܠܗ ܕܒܘܩܪܐ، ܘܡܢܕܝ ܕܬܪܝ ܓܘ ܟܢܘܫܝܐ ܥܝܪܩܝܐ ܓܘܢܐܝܬ، ܓܘ ܐܬܪܐ، ܐܘܐ ܦܥܘܐ ܬܪܝܢܐ ܝܠܗ، ܡܫܪܚ ܚܕ ܚܕ ܦܥܘܐ. ܐܝܟ ܟܢܘܫܝܐ ܕܝܢ، ܘܐܢܐ ܠܐ ܒܣܡܐ ܠܝ ܕܝܡܪܝ ܥܡܐ ܡܫܝܚܝܐ. ܐܚܢܝ ܝܘܚ ܐܘܡܬܐ، ܐܚܢܝ ܝܘܚ ܐܘܡܬܐ. ܐܝܢܐ ܓܘ ܟܢܘܫܝܐ ܕܝܢ، ܐܦܢ ܐܝܬ ܚܕ ܬܪܝ ܬܠܬܐ، ܐܝܢܐ ܟܠܝܗܝ ܪܒܐ ܐܝܩܪܝ ܩܐ ܒܒܘ̈ܬܢ، ܩܐ ܐܚܘܢܘ̈ܬܢ، ܩܐ ܒܪܙܘܓܐ ܕܝܢ، ܝܠܗ ܝܗܒܐ ܚܕ ܫܘܦܐ ܩܐ ܢܫ̈ܐ، ܝܠܗ ܡܝܘܩܪܐ ܠܗ، ܝܠܗ ܫܩܠܬܐ ܫܘܦܐ، ܘܗܝ، ܝܥܢܝ، ܟܡܐ ܕܡܨܝ ܗܝ ܣܢܕܝ ܠܗ. ܐܢܐ ܗܕܟܐ ܚܙܝܢ ܠܗ ܪܥܝܢܝ ܐܝܐ. ܐܘܐ ܪܥܝܢܐ ܪܒܝܬܐ ܝܗܘܐ ܡܢ ܓܒܐ ܕܒܝܬܘܬܐ، ܡܢ ܓܒܐ ܕعائلة. ܐܢܬ ܐܡܪܐ ܝܘܬ ܒܠܥܙ، ما عدا ܚܕ ܬܪܝ ܬܠܬܐ، ܐܝܢܐ ܒܒܘ̈ܬܐ ܐܚܘܢܘ̈ܬܐ ܝܗܘܐ ܣܢܕܢ̈ܐ. ܐܢܐ ܡܥܢܝܐ ܢܝܫܐ ܫܘܐܠܐ ܕܝܝ، ܐܬܐ ܒܓܢܗ ܡܨܝܬܐ ܝܠܗ ܫܩܠܐ ܫܘܦܐ ܕܝܗ ܒܡܨܝܬܐ ܕܓܢܗ ܕܝܗ ܠܕܗܘ ܫܘܝܐ ܚܫܝܚܐ، للمكانة المناسبة ܓܘ ܟܢܘܫܝܢ ܐܚܢܢ ܐܬܘܪܝܐ؟ ܐܝܬܠܗ ܐܙܕ ܝܠܗ، ܝܥܢܝ ܗܕܝܐ ܐܚܢܢ ܪܒܐ ܫܘܦܢ̈ܐ ܐܝܬܠܗ ܡܨܝܬܐ ܕܡܨܝܐ، ܕܡܛܝܐ ܠܗܘ ܫܘܦܐ ܕܒܥܝܐ ܐܝܐ. ܘܐܢܐ ܝܘܢ ܚܕ ܛܘܦܣܐ، ܝܥܢܝ ܠܐܟܐ ܩܡܘܟ. ܘܛܘܦܣܐ ܒܣܝܡܐ. ܒܣܝܡܐ، ܒܣܝܡܐ. ܐܝܓܗ ܘܪܒܐ ܡܢ ܚܬܘ̈ܬܝ، ܡܢ ܚܒܪ̈ܝܬܝ ܝܠܗ ܐܦ ܐܢܝ ܐܝܬܠܗܝ ܡܨܝܬܐ ܕܝܠܗ ܡܨܝܐ ܫܩܝܠܐ ܫܘܦܐ ܓܘ ܟܢܘܫܝܐ ܕܝܢ. ܪܒܐ ܨܦܝܝ. ܓܘ ܟܢܘܫܝܐ ܥܝܪܩܝܐ ܓܘܢܐܝܬ؟ ܐܝܟ ܐܣܬܐ ܐܬܘܪܝܬܐ. ܐܣܬܐ ܐܬܘܪܝܬܐ ܐܝܬܠܢ ܫܡܢ̈ܐ، ܐܝܬܠܢ ܦܪ̈ܨܘܦܐ، ܗܘܠܗ ܡܨܝܐ ܕܡܛܝ، ܐܝܢܐ ܪܒܐ ܡܚܕܘ ܘܪܕܐ ܕܗܘܝ ܚܘܕܪܢ ܕܝܝ ܟܬܘܐ. ܐܝܬ ܚܕܟܡܐ ܥܣܩܘܬܐ. ܥܣܩܘܝܬܐ. ܫܒܒܢ، ܐܦܢ ܟܐ ܡܫܦܪܝ ܠܗ ܩܡ ܥܡܐ، ܐܝܢܐ ܠܐ ܝܠܗ ܒܗܘ ܦܨܠܐ ܕܐܢܝ ܡܫܦܪܝ ܠܗ. ܬܟܠܬ ܗܘܝܐ ܗܕܟ، ܒܣ ܐܝܢܐ ܠܐ ܝܢܐ ܪܒܐ ܝܗܘܐ ܦܣܣܐ، ܠܐ ܝܠܗ ܗܘܐ ܐܘܪܚܐ ܪܒܐ ܩܐ ܢܫ̈ܐ ܕܝܢ، ܘܐܚܢܝ ܐܝܬܠܢ إمكانيات، ܐܝܬܠܗ ܢܫ̈ܐ ܕܝܢ ܡܢ ܕܪܓܐ ܥܠܝܐ ܕܝܠܗ ܫܩܝܠܐ، ܡܢ ܡܪܕܘܬܐ ܕܐܝܬܠܗ، ܫܘܦܐ ܕܐܝܬܠܗ ܓܘ ܟܢܘܫܝܐ ܕܝܗ، ܩܕ ܝܗܒܝ ܠܗ ܐܝ ܐܘܪܚܐ ܘܐܝ ܦܣܣܐ ܕܝܠܗ ܗܘܐ ܠܗ ܩܐ ܐܡܘܬ̈ܐ ܐܚܪ̈ܢܐ ܘܬܘܕܝܬ̈ܐ ܐܚܪ̈ܢܐ. ܪܒܐ ܨܦܝܝ. ܡܘܕܝ ܒܘܬ ܐܬܐ ܥܝܪܩܝܬܐ ܓܘܢܐܝܬ ܒܚܫܒܬܐ ܕܡܝܩܪܘܬܟ؟ ܐܦ ܐܬܐ ܐܬܘܪܝܬܐ، ܐܦܢ ܝܠܗ ܥܝܪܩܝܬܐ. ܥܝܪܩܝܬܐ، ܐܦܢ ܝܠܗ ܫܩܠܐ ܫܘܦܐ، ܠܐ ܝܠܗ ܒܐܙܕܘܬܐ ܕܓܢܗ ܕܝܗ ܫܩܠܐ ܠܗ. ܩܐ ܛܘܦܣܐ ܐܡܪܢܘܟ ܓܘ ܦܪܠܡܢ ܕܝܢܐ ܥܒܪܐ، ܕܝܢܐ ܗܘܝܐ ܓܒܝܬ̈ܐ. ܐܝܐ ܐܬܐ ܗܘܠܗ ܨܠܝܐ ܚܘܬ ܫܡܐ ܕܚܕ ܓܒܐ. ܐܡܪܚ ܠܗ ܐܝܐ ܒܬ ܗܘܝܐ ܩܐ ܕܥܬܝܕ ܐܢ ܦܠܛ ܠܗ ܫܡܐ ܕܝܗ ܓܘ ܦܪܠܡܢ، ܐܢ ܓܘ ܟܠ ܫܘܦܐ ܕܗܘܝܐ، درجات خاصة ܗܘܝ. ܐܝܐ ܠܐ ܝܠܗ ܒܪܥܝܢܐ ܕܓܢܗ ܕܝܗ. ܒܬ ܗܘܝܐ، ܓܘ ܓܒܐ ܕܝܠܗ ܡܘܚܫܚ ܠܗ. ܒܬ ܗܘܝܐ ܐܣܝܪܬܐ ܒܗܘ ܓܒܐ ܕܝܠܗ ܡܘܬܒܠܗ ܐܘܐ ܬܡܐ. ܪܥܝܢܐ ܕܝܗ ܠܐ ܝܠܗ، ܠܐ ܝܗܘܐ ܓܠܝܚܐ. ܐܝܐ ܒܬ ܐܙܠܐ ܒܬܪ ܕܐܡܪܚ ܠܗ ܝܠܗ مسيرة، ܠܐ ܝܠܗ مخيرة. ܐܝܐ ܗܘ ܓܒܐ ܕܝܠܗ ܡܘܡܛܠܗ ܠܗܘ ܫܘܦܐ، ܓܘܓܐ ܡܘ ܒܥܐ. ܦܐܚܢܢ ܠܐ ܩܒܠܚ ܠܗ ܠܓܢܢ ܗܕܟ. ܐܘܡܬܐ ܕܝܢ ܐܝܬܠܢ ܚܕ ميزة، ܐܚܢܢ دائما ܪܫܢ ܝܗܘܐ ܪܡܐ. ܝܥܢܝ ܠܐ، ܐܢܐ ܒܥܝܢ ܒܓܢܝ، ܡܘ ܬܚܡܢܬܝ، ܟܡܐ ܐܝܬܠܝ ܡܨܝܬ̈ܐ، ܠܐ ܒܥܝܢ ܚܕ ܡܓܓܠܝ. ܦܐܝܐ ܝܠܗ ܫܘܚܠܦܐ ܒܝܢ ܐܝܐ ܡܢܗܪܬܐ ܕܡܝܩܪܘܬܟ ܢܒܘܪ ܠܝ ܠܚܕ ܣܪܢܐ، ܚܕ محور ܐܚܪܢܐ ܒܥܒܕܢܗ ܣܗܡܐ ܬܪܝܢܐ، الجزء الثاني ܓܘ ܕܐܘܐ ܒܘܩܪܐ ܕܝܝ. ܣܗܡܐ ܩܕܡܝܐ ܡܘܕܝ ܝܠܗ؟ ܚܕ ܡܠܘܐܐ ܐܝܬ ܪܒܐ ܕܘܪܫܐ ܗܘܝ ܒܣ ܕܝܗ، ܝܥܢܝ موضوع معرض لنقاشات عديدة. ܝܡ ܗܝܡܢܬ ܡܝܩܪܘܬܟ تؤمنين ܒܫܘܝܘܬܐ ܟܠܢܝܬܐ، بالمساواة الكاملة بين المرأة والرجل؟ ܐܘܐ ܣܗܡܐ ܩܕܡܝܐ ܝܠܗ. ܣܗܡܐ ܕܬܪܝ، ܐܘ ܕܐܡܝܪܬ ܐܝܬܠܗ ܐܣܘܪܐ ܕܐܝܡܢ ܗܪܬܐ ܕܝܟ، ܝܥܢܝ ܐܢܬ ܡܚܘܒܐ ܝܘܬ ܡܗܝܡܢܬ ܒܐܘܐ ܛܟܣܐ نظام ܕكوتا، ܡܬܝܬܐ ܕكوتا ܩܐ ܢܫ̈ܐ، ܩܕ ܡܨܝ ܐܣܩܝ ܠܫܘܠܛܢܐ ܐܡܪܚ ܡܢܘܡܣܢܐ، سلطة تشريعية؟ ܗܕܐ ܒܘܬ ܣܗܡܐ ܩܕܡܝܐ، ܪܒܝܬܐ. ܐܢܐ ܝܕܥܢ ܝܥܢܝ ܐܝܓܗ ܕܐܡܪܚ ܫܘܝܘܬܐ بين ܓܒܪܐ ܘܐܢܬܬܐ، المساواة بين المرأة والرجل، ܐܝܬܢ ܚܕܟܡܐ ܝܥܢܝ ܣܪ̈ܢܐ، محاور، ܝܥܢܝ أكيد ܠܐ ܒܟܠ ܡܢܕܝ. ܦܟܡܐ ܝܠܗ ܡܗܝܡܢܬܟ، ما مدى إيمان جنابكم ܒܕܐܘܐ موضوع المساواة بين المرأة والرجل؟ ܐܚܪܢܐ ܓܘ ܟܠܗ ܬܒܝܠ ܘܙܕܩܐ ܕܐܢܫܝܐ ܕܝܠܗ ܦܠܝܛܐ ܡܢ ܛܟܣܝܬ̈ܐ دولية، ܗܘܠܗ ܐܡܝܪܐ ܒܘܬ ܙܕܩܐ، ܒܘܬ ܫܘܝܘܬܐ ܒܝܢ ܐܬܐ ܘܒܝܢ ܓܒܪܐ. ܐܝܢܐ ܠܐ ܝܠܗ ܒܗܘ ܕܐܡܪܝ ܠܗ المستوى المطلوب، ܠܐ ܝܠܗ ܒܗܘ ܫܘܝܐ ܕܢܫ̈ܐ ܒܥܝܐ ܠܗ، ܡܛܝܐ ܐܠܗ ܕܝܗ. ܗܠܡ ܒܥܝܐ ܠܢ ܩܕ ܡܛܚ ܠܗܘ ܫܘܝܐ ܩܕ ܗܘܚ ܐܚܢܝ ܡܚܕܕܐ، ܓܒܪܐ ܘܐܬܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܗܝܟ ܠܐ ܝܘܚ ܡܛܝܐ. ܒܥܝܐ ܠܢ ܦܠܚܚ ܒܘܫ ܙܘܕܐ ܩܕ ܡܛܚ ܠܗܘ ܢܝܫܐ. ܐܢܐ ܚܫܒܢ ܐܝܟ ܪܥܝܢܐ ܦܪܨܘܦܝܐ ܪܒܝܬܐ، ܝܥܢܝ ܐܝܬܢ ܚܕܟܡܐ ܨܪ̈ܢܐ محاور، ܘܠܐ ܕܗܘܐ ܫܘܝܘܬܐ ܒܝܠ ܓܒܪܐ ܘܐܬܐ، ܐܝܟ ܒܪܢܫܐ، ܐܝܟ ܐܝܩܪܐ ܕܒܪܢܫܐ، ܝܥܢܝ لابد من المساواة في الكرامة الإنسانية، ܒܙܕܩܐ، ܒܘܠܝܬܐ، حقوق، واجبات، ܩܕ ܗܘܐ ܗܘ ܟܢܘܫܝܐ ܡܛܘܪܢܐ، مجتمع متطور، شعب متطور. ܐܝܢܐ ܐܝܬ ܚܕܟܡܐ ܨܪ̈ܢܐ ܐܚܪ̈ܢܐ، ܠܐ ܝܠܗ ܒܪܝܢܬܐ، ܝܥܢܝ ما ممكن ܓܘ ܚܕܟܡܐ محاور ܐܚܪ̈ܢܐ ܕܗܘܝܐ ܫܘܝܘܬܐ، ܐܝܟ ܛܘܦܣܐ ܚܕܟܡܐ ܡܠܘܐܐ ܦܓܪܢܝܐ، مواضيع جسدية، ܝܥܢܝ ܠܐ ܝܠܗ ܡܨܝܢܬܐ إنه ܗܘܝܐ ܫܘܝܘܬܐ ܒܝܠ. ܨܦܝܝ ܡܘܕܝ ܝܠܗ ܪܥܝܢܟܝ ܒܘܬ ܕܐܢܝ ܢܫ̈ܐ ܕܥܒܕܝ ܠܗ ܓܢܗ إقحام ܓܘ ܚܕܟܡܐ ܫܘܠܢ̈ܐ ܕܓܒܪ̈ܐ، ܝܥܢܝ ܐܝܟ ܛܘܦܣܐ ܐܬܠܝܛܘܬܐ، رياضة، ܕܐܡܪܚ ملاكمة، ܝܢ ܡܪܡܬܐ ܕܝܘܩܪܐ، رفع أثقال، ܚܪܒܐ ܝܠܗ ܐܦ ܦܓܪܐ ܕܝܗ ܕܐܚܢܝ ܐܡܪܚ ܠܗ الجنس الناعم. ܡܘܕܝ ܝܠܗ ܪܥܝܢܟܝ ܕܐܗܐ ܡܠܘܐܐ؟ أكيد، أكيد، ܐܚܢܢ ܝܘܚ ܕܪܩܘܒܠ ܕܗܘ ܡܢܕܝ. ܣܒܒ ܡܪܝܐ ܗܘܠܗ ܦܪܝܫܐ ܠܗ ܚܝܠܐ ܕܐܬܐ ܘܚܝܠܐ ܕܓܒܪܐ ܐܝܐ. ܒܣ ܐܢܐ، ܝܥܢܝ ܒܘܬ ܒܩܪܬܘܟ ܩܕܡܝܬܐ، ܚܕ ܛܘܦܣܐ ܒܝܗܒܢܘܟ. ܝܥܢܝ ܗܕܝܐ ܐܝܬ ܚܕ ܫܘܦܐ، ܐܡܪܚ ܒܥܝܐ ܠܗ ܚܕ ܡܕܒܪܢܐ، ܝܠܗ ܚܕ ܫܘܬܐܣܐ ܒܥܝܐ ܠܗ ܪܫܐ. ܝܥܢܝ ܝܠܗ مدير ܐܡܪܚ. ܡܕܒܪܢܐ، ܗܐ. ܐܝܬ ܚܕ ܐܬܐ ܐܝܬ ܠܗ إمكانيات ܘܐܝܬ ܠܗ شهادات، ܘܐܝܬ ܓܒܪܐ ܠܐ، ܝܥܢܝ ܝܠܗ ܥܡܝܩܪܝ، ܠܐ ܝܠܗ ܒܗܘ ܫܘܝܐ، ܒܗܘ مستوى. مجتمع ܕܝܢ لازم ܓܒܐ ܓܒܪܐ ܘܠܐ ܡܓܒܐ ܠܗ ܐܝ ܢܩܒܐ. ܓܪܓ ܡܓܒܐ ܐܬܐ. ܩܕ ܗܘܐ ܦܪܨܘܦܐ ܚܫܝܚܐ ܓܘ ܫܘܦܐ ܚܫܝܚܐ. الشخص المناسب في المكان المناسب. ܒܣ ܐܝܟ ܕܐܡܝܪܝ ܩܐܠܘܟ ܩܡ ܝܩܪܘܬܘܟ، ܗܝܟ ܠܐ ܝܘܚ ܡܛܝܐ ܠܗܘ ܫܘܝܐ. ܩܕ ܐܚܢܢ لا ننحاز إلى المجتمع الذكوري. الرجل والمجتمع الذكوري. لا ننحاز. ܠܐ. ܨܦܝܝ ܪܒܝܬܐ، ܗܕܝܐ ܩܕ ܐܬܐ ܠܗ ܠܒܠܝ ܚܕ ܡܢܕܝ. ܟܡܐ ܥܐܕܘܬܐ ܘܟܡܐ ܝܘܡܢ̈ܐ ܬܒܝܠܝ̈ܐ ܐܝܬ ܠܗ ܐܬܐ؟ كم عيد وكم يوم عالمي؟ ܗܕܝܐ ܐܝܬ ܠܗ ܐܬܐ ܠܒܠܝ، ܐܢܐ ܚܫܒܢ 8 ܒܐܕܪ ܝܠܗ ܝܘܡܐ ܬܒܝܠܝܐ ܕܐܬܐ، اليوم العالمي للمرأة. ܘܐܝܬ ܠܗ ܝܘܡ 21 ܒܐܕܪ ܝܘܡܐ ܕܝܡܐ، يوم الأم العالمي. ܩܡ ܚܕ ܝܪܚܐ ܡܘܬܒܐ ܕܘܙܝܪ̈ܐ ܥܝܪܩܝܐ، مجلس الوزراء العراقي الموقر، ܦܣܩ ܠܗ، ܫܩܠ ܠܗ قرار، ܟܠ ܝܘܡܐ ܕܬܠܬܐ ܒܝܪܚܐ ܕܐܕܪ ܝܠܗ ܝܘܡܐ ܐܬܪܝܐ ܕܐܬܐ ܥܝܪܩܝܬܐ، اليوم الوطني للمرأة العراقية. ܐܢܐ ܟܡܐ ܥܐܕܘܬܐ ܘܟܡܐ ܝܘܡܢ̈ܐ. ܨܦܝܝ ܡܘܕܝ ܒܘܬ ܓܒܪܐ ܡܣܟܢܐ؟ وماذا عن الرجل المسكين؟ ܐܝܬ ܠܗ ܚܕ ܥܐܕܐ ܓܘ ܫܢܬܐ؟ ܥܐܕܐ ܕܒܒܐ. عيد الأب. ܠܐ ܝܠܗ عيد الرجل. ܐܝܐ ܟܠܗ ܘܒܪܬ ܩܕ ܠܐ، مجتمع ذكوري. ܨܦܝܝ ܪܒܝܬܐ، ܗܕܝܐ ܣܗܡܐ ܕܬܪܝ ܕܒܘܩܪܐ ܕܝܝ. ܗܕܝܐ ܐܝܬܢ ܚܕ جهة تشريعية، ܚܘܫ ܐܡܪܚ، ܕܐܟܝ ܕܝܠܗ ܡܘܬܒܐ ܕܩܝܘܡܐ، مجلس النواب. ممكن ܡܚܫܚܬܐ ܕܐܬܐ للمرأة ترشيح ܒܥܝܬ ܫܒܩܬ ܠܗ ܦܬܝܚܐ، ܗܠܡ ܗܠ ܠܓܒܪܐ، شأنها شأن الرجل تنافس، ܝܢ ܓܪܓ ܐܬܝ ܒܛܠܒܬ ܕܐܡܪܬ ܠܐ ܐܢܐ ܒܥܝܢ كوتا، نظام كوتا، ܝܥܢܝ نسبة مخصصة ثابتة، ܩܕ ܡܨܚ ܡܛܚ. ܝܘܬ مع الكوتا النسوية؟ ܝܢ ܦܬܝܚܬܐ ܗܘܝܐ؟ ܝܘܢ ܒܚܕ جزئية. ܝܘܢ مع الكوتا ܣܒܒ ܐܢܐ ܝܕܥܢ ܐܢ ܐܬܐ ܡܪܘܫܚ ܠܗ ܓܢܗ ܕܝܗ، ܒܓܢܗ ܕܝܗ ܠܐ ܡܛܝܐ ܠܗܘ، ܐܝܢܐ ܐܢܐ ܝܘܢ ܠܐ ܡܛܝܐ ܒܩܠܐ ܕܢܫ̈ܐ، ܩܠܐ ܕܢܫ̈ܐ، الأصوات النسائية مثلا، ܩܐ ܛܘܦܣܐ، ܝܥܢܝ نقاش. ܬܟܠܬ ܒܣ ܐܦܢ ܢܫ̈ܐ ܠܐ ܝܠܗ ܪܒܐ ܡܗܘܡܢ̈ܐ ܒܬ إمكانيات ܕܗܝ ܐܬܐ. عقل، ܝܥܢܝ، ܝܠܗ ܚܕ ܒܪܙܪܥܐ، عقل المجتمع ܝܠܗ ܕܐܟܝ ܚܕ ܒܪܙܪܥܐ، ܙܪܥܬ ܠܗ، ܙܪܥܬ ܚܛܐ ܦܠܛܝ ܚܛܐ، ܙܪܥܬ، ܝܥܢܝ ܟܠ ܒܪܙܪܥܐ ܕܐܬ، ܗܝ ܗܠܡ ܝܘܚ ܒܗܝ ܬܚܡܢܬܐ. ܐܝܢܐ كوتا ܐܢܐ ܠܐ ܝܠܗ ܪܒܐ، ܐܦܢ ܝܠܗ ܗܘܐ ܠܗ ܗܝ فرصة، ܐܢ ܝܠܗ 25 ܓܘ 100 كوتا. ܩܐ ܛܘܦܣܐ، ܗܐ. ܐܝܢܐ ܠܐ ܝܠܗ ܐܝܐ ܡܡܬܠܢܬܐ ܕܢܫ̈ܐ، ܠܐ ܝܠܗ ܡܡܬܠܢܬܐ ܕܓܢܗ ܕܝܗ، ܝܠܗ ܡܡܬܠܢܬܐ ܕܐܟܝ ܕܐܡܪܝ ܩܐ ܡܝܩܪܘܬܘܟ، ܕܗܘ ܓܒܐ ܕܝܠܗ ܡܘܣܩܠܐ ܠܬܡܐ. ܠܐ ܝܠܗ ܚܝܪܐ. ܠܐ ܝܠܗ ܚܪܬܐ، ܝܥܢܝ ܐܝ ܒܟܝܦܐ. ܝܥܢܝ ܡܛܝܡܢܬܐ ܕܡܝܩܪܘܬܟ تقييم جنابكم لموضوع ܕكوتا ܝܠܗ نسبي في حالات معينة. ܪܒܐ ܨܦܝܝ ܪܒܝܬܐ، ܐܚܢܢ ܢܝܚܐ ܒܢܝܚܐ ܘܚ ܡܛܝܐ ܠܚܬܡܬܐ ܕܐܝܐ ܚܠܩܬܐ. ܝܥܢܝ ܒܥܝܢ ܒܩܪܢ ܚܕ ܒܘܩܪܐ ܗܕܟܐ من باب ܕܐܟܝ ܕܐܡܪܚ تلطيف الأجواء، أنه ܐܝܬ ܓܘ ܚܝܘܬܟ ܫܡܢ̈ܐ ܕܚܕܟܡܐ ܢܫ̈ܐ، أسماء نساء ܓܘ تاريخ، في التاريخ القديم. ܝܥܢܝ ܗܘܝܐ ܝܢܐ ܚܕ ܛܘܦܣܐ ܣܘܕܢܐ ܩܐܠܟ، ܚܕ نموذج، ܚܕ مثل أعلى، ܚܕ ܐܝܩܪܐ ܗܘܐ ܠܟ ܓܘܝܗܝ، ܓܘ ܟܠܗ ܓܓܠܐ، ܓܘ مختلف المجالات. ܐܝܬ ܚܕܟܡܐ ܫܡܢ̈ܐ ܕܢܫ̈ܐ ܡܚܘܒܐ ܬܚܪܬ ܠܘܟ؟ ܐܝܬ، ܝܥܢܝ، من التاريخ القديم؟ ܐܚܢܢ ܐܝܬܠܢ ܡܠܟܬܐ ܫܡܝܪܡ، ܐܢܐ ܪܒܐ ܡܝܩܪܢ ܠܗ. ܣܒܒ ܝܗܘܐ leader. ܝܗܘܐ بمعنى الكلمة ܪܒܐ ܝܗܘܐ. ܐܢܐ ܓܢܝ ܝܘܢ، ܝܥܢܝ ܗܡܫܐ ܚܙܝܢ ܟܠ ܐܬܐ ܐܬܘܪܝܬܐ ܚܙܝܢ لازم ܗܘܝܐ ܒܘ ܦܨܠܬ ܝܠܗ ܐܝܐ. ܘܐܝܬܠܢ ܪܒܐ ܡܢ ܢܫ̈ܐ ܕܝܢ ܕܝܠܗ ܓܘ مراحل تاريخ ܐܬܝܐ، ܘܒܙܒܢܐ ܐܚܪܝܐ ܙܐ ܗܪ ܗܕܟ ܐܝܬܠܢ. ܐܢܐ ܚܫܒܢ ܐܬܐ ܐܬܘܪܝܬܐ ܝܠܗ ܚܝܠܢܬܐ، ܝܠܗ ܝܥܢܝ ܚܙܝܐ ܩܐ ܕܥܬܝܕ، ܠܐ ܚܙܝܐ ܒܣ ܠܐܟܐ، ܚܙܝܐ ܩܐ ܕܥܬܝܕ، ܐܘܦ ܓܘ ܒܝܬܘܬܐ ܕܝܗ، ܬܪܒܝܬܐ ܕܝܗܒܐ ܠܗ ܩܐ ܒܢܘܢ̈ܐ ܕܝܗ. ܗܝ ܡܣܒܐ ܚܝܠܝܗܝ ܩܐ ܕܥܬܝܕ، ܝܥܢܝ ܡܡܛܠܐ ܐܓܪܬܐ ܕܝܗ إنه ܩܐ ܕܥܬܝܕ ܡܘ ܒܥܝܐ لازم ܗܘܝ، ܟܡܐ ܗܘܝ ܦܠܚ̈ܐ، ܟܡܐ ܗܘܝ ܐܘܡܬܢܝ̈ܐ، ܟܡܐ ܩܕ ܗܘܝ ܝܠܗ ܐܢܝ ܒܢܘܢ̈ܐ ܕܐܢܝ ܓܢܒܪ̈ܐ ܩܕܡܝ̈ܐ. ܝܥܢܝ ܪܒܐ ܝܠܗ ܚܝܠܢܬܐ ܒܬܚܡܢܝܬ̈ܐ ܕܝܗ، ܘܗܝ ܝܠܗ ܡܫܬܗܪܢܬܐ ܒܘܬ ܐܘܡܬܐ ܕܝܗ. ܦܪܒܐ ܝܥܢܝ ܐܢܐ ܪܒܐ ܨܦܝܝ. ܐܘܐ ܫܡܐ ܕܟܪܚ ܡܝܩܪܘܬܟ ܝܗܘܐ ܥܠ ܫܘܝܐ ܕܪܘܚܐ ܐܘܡܬܢܝܬܐ، ܘأكيد ܝܠܗ ܪܘܚܐ ܕܟܠܢ، ܐܚܢܢ ܐܝܟ ܥܡܐ ܚܩܝܪܐ ܐܝܬ ܠܗ ܬܫܥܝܬܐ ܪܚܬܐ. ܥܠ ܫܘܝܐ ܓܘܢܝܐ، ܝܥܢܝ على مستوى عام، ܓܘ ܚܩܠܐ ܕܝܘܠܦܢܐ، ܓܘ ܚܩܠܐ ܕܦܩܘܕܘܬܐ، ܣܝܣܘܬܐ، ܒܥܒܪ ܦܦܐ، ܒܐܝ لحظة ܐܝܟ ܛܘܦܣܐ ܐܬܐ ܠܗ ܠܒܠܝ مدام كوري، عالمة مثلا. ܐܚܪܢܐ ܐܝܬܢ ܓܘ ܒܠܟ ܢܫ̈ܐ، غاندي، ܐܢܕܝܪܐ غاندي، قائدة سياسية مثلا بالعصر الحديث. ܐܬܐ ܠܗ ܠܒܠܟ ܐܢܐ، ميركل. أنجيلا ميركل ܝܗܘܐ مستشارة ܝܥܢܝ ܐܢܐ ܚܙܝܢ ܗܘܐ ܚܙܝ ܟܡܐ ܝܗܘܐ ܚܝܠܢܬܐ، قمة التواضع ܝܗܘܐ. ܬܟܠܬ ܗܘܚ ܗܘܐ ܕܐܟܝ ميركل. ܝܥܢܝ ܝܗܘܐ ܒܚܙܬ ܗܘܐ ܠܗ ܐܢܐ ܪܒܐ ܓܗ̈ܐ ܝܥܒܕܢ متابعة أخبار. ܓܢܗ ܕܝܗ، ܠܐ ܚܕ ܒܬܪܐ ܕܝܗ، ܠܐ ܚܕ، ܓܢܗ ܐܙܠܐ ܗܘܐ ܘܐܬܝܐ ܗܘܐ، ܝܥܢܝ ܕܡܪܬ ܠܐ ܝܠܗ ܐܝܐ، ܗܝ ܕܘܠܬܐ ܗܕܟ ܚܝܠܢܬܐ ܓܢܒܪܬܐ ألمانيا ܐܝܐ ܡܓܘܓܠܗ، ܘܐܝܐ ܒܘ تواضع. ܐܢܐ ܒܥܝܢ ܗܕܟܐ، ܗܘܚ ܚܝܠܢ̈ܐ ܒܦܘܠܚܢܢ ܘܗܘܚ ܡܟܝܟ̈ܐ. ܪܒܐ ܨܦܝܝ. ܚܕ ܛܘܦܣܐ ܫܦܝܪܐ ܕܘܙܘܬܐ، ܐܦ ܐܢܐ ܦܪܨܘܦܐܝܬ ܪܒܐ ܝܘܢ معجبة، ܝܥܢܝ معجبة ܒܥܡܐ ܓܪܡܢܝܐ. أنجيلا ميركل ܪܒܝܬܐ، ܩܡ ܟܡܐ ܫܢ̈ܐ ܝܘܡܐ ܕܦܪܩ ܠܗ ܥܕܢܐ ܕܝܗ ܕܓܘ ܚܘܟܡܐ، ܠܐ ܕܚܪܫܬܐ 10 ܫܢ̈ܐ، ܝܥܢܝ حسب الدستور، ܗܘܠܗ ܝܬܝܒܐ ܠܚܕ ܒܝܡܐ، ܐܝܓܗ ܕܩܝܡ ܠܗ ܩܡ ܝܗܒܐ ܠܗ ܡܡܠܠܐ ܕܝܗ ܐܚܪܝܐ، ܗܠ ܐܟܐ ܦܪܩܐ ܝܠܗ ܡܢ ܫܘܠܛܢܐ. ܟܢܫܐ ܕܝܗܘܐ ܓܘ ܕܗܘ ܐܘܢܐ، ܙܘܕܐ ܡܢ 1000، 10 دقيقة ܡܚܝܐ ܗܘܐ ܟܦܩܐ. 10 دقيقة. ܬܐ ܝܠܗ، ܬܐ ܗܘܐ ܚܪܬܐ ܚܦܐ ܝܠܗ ܩܝܡܐ ܝܠܗ ܚܕ ܓܗܐ ܐܚܪܬܐ ܟܠܝܐ. ܝܥܢܝ ܐܚܢܝ ܚܣܚ 2 3 دقيقة ܐܢܫ̈ܐ ܡܚܝ ܟܦܩܐ ܐܝܓܗ ܕܗܘܝ ܚܕ ܡܢܕܝ ܚܝܠܢܐ، ܐܝܢܐ ܠܐ 10 دقيقة ܘܙܘܕܐ. ܚܙܝ ܟܡܐ ܝܗܘܐ ܡܘܙܒܛܬܐ ܡܨܝܬܐ ܕܝܗ، ܚܕ ܛܘܦܣܐ ܪܒܐ ܣܘܕܢܐ ܝܗܘܐ ܪܒܝܬܐ. ܩܕܡ ܕܚܬܡܚ ܡܘ ܐܝܬܠܘܟܘܢ ܒܐܢܝ ܝܘܡܢ̈ܐ ܒܩܐܡ ܒحاضر ܐܝܟ ܚܘܝܕܐ ܘܒܕܥܬܝܕ ܚܕܟܡܐ، ܐܡܪܚ، ܬܪܡܝܬܐ، مشاريع ܝܢ ܬܚܡܢܝܬܐ؟ ܒܠܐ ܬܚܡܢܝܬܐ ܐܚܪܢܐ ܐܚܢܢ، ܝܥܢܝ ܙܘܙܢܐܝܬ ܐܝܬܟܠܚ ܐܠ ܕܒܚܝܬܐ ܡܢ ܦܪ̈ܨܘܦܐ ܕܚܙܝ ܦܘܠܚܢܢ. ܩܕܡ ܟܡܐ ܥܕܢܐ ܥܒܕ ܗܘܐ ܠܢ ܚܕ ܟܡܦܐ، ܩܡ ܥܒܕܚ ܗܘܐ ܠܗ ܓܘ، ܩܕܡܝܐ ܓܘ ܟܘܪܝܐ ܓܘܢܐ، ܐܝܬ ܗܘܐ ܠܢ ܢܝܫܐ، ܝܗܘܐ ܡܢܕܝܢ̈ܐ ܕܚܘܝܕ ܠܗ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܝܗܝ ܥܒܕ ܗܘܐ ܠܢ ܪܙܐ ܩܐ ܕܐܢܝ ܗܕܡܝܬ̈ܐ ܕܝܠܗ ܫܘܢܝܐ ܡܢ ܕܐܘܐ ܙܒܢܐ ܕܝܢܐ، ܐܝܩܪܐ ܠܫܘܦܐ ܕܝܗܝ ܕܝܗܘܐ ܡܢ ܒܝܢܬܢ ܘܦܝܫ ܠܗ ܡܫܘܢܝܐ. ܗܪ ܒܗܝ ܥܕܢܐ ܥܒܕ ܗܘܐ ܠܢ ܚܕܟܡܐ ܐܡܘܪ̈ܝܐ ܒܘܬ ܟܠܦܬ، ܪܒܐ ܝܘܚ ܣܢܝܩܐ ܠܕܐܘܐ ܡܢܕܝ ܓܘ ܕܐܘܐ ܙܒܢܐ، ܣܒܒ ܪܒܐ ܝܘܚ ܫܡܥܝܐ ܝܠܗ ܦܪܦܘܣܐ ܟܠܦܬ ܒܘܬ ܕܐܢܝ ܡܢܕܝܢ̈ܐ ܕܝܢܐ ܐܬܝܐ ܙܒܢܢܝ̈ܐ، ܕܝܠܗ ܥܒܪܐ ܓܘ ܒܝܬܘܝܬ̈ܐ ܟܠܢ، ܐܝܬܠܢ ܐܢܐ ܥܣܩܘܝܬ̈ܐ. ܗܪ ܒܗܝ ܥܕܢܐ ܥܒܕ ܗܘܐ ܠܢ ܚܕ ܡܢܕܝ ܒܘܬ ܡܚܕܘܪܐ، ܙܪܥ ܗܘܐ ܠܢ ܙܝܬܘܢ̈ܐ، ܣܒܒ ܙܝܬܘܢ ܝܠܗ ܚܕ ܐܝܠܢܬܐ ܒܪܝܟܬܐ، ܘܚܘܝܕܐ ܩܕ ܗܡܫܐ ܗܘܐ ܒܪܝܟܐ، ܟܠ ܫܘܦܐ ܕܗܘܐ. ܩܡ ܙܪܥܚ ܗܘܐ ܠܗ ܓܘ ܡܬܐ ܕܟܘܪܓܒܢܐ. ܐܝܐ ܟܡܦܐ ܬܪܝ ܩܡ ܥܒܕܚ ܗܘܐ ܠܗ ܩܡ ܚܕ ܝܪܚܐ ܓܘ ܡܬܐ ܕܒܚܬܡܐ. ܐܦ ܬܡܐ ܥܒܕ ܗܘܐ ܠܢ ܚܕܟܡܐ ܐܡܘܪ̈ܝܐ ܒܘܬ social media ܕܝܠܗ ܡܦܠܘܚܐ ܠܗ ܚܠܛܐ ܒܘܬ ܟܠܦܬ. ܢܝܫܐ ܕܝܢ ܕܝܘܚ ܥܒܕܐ ܠܗ ܐܢܐ ܓܘ ܡܬܘ̈ܬܐ ܕܝܢ، ܡܚܝܬܐ ܕܡܬܘ̈ܬܢ. ܩܕ ܐܡܪܚ ܩܐ ܥܡܐ ܟܠܗ، ܡܬܘ̈ܬܢ ܚܝܐ ܝܠܗ ܘܒܬ ܚܝܝ ܒܬ ܥܡܐ ܕܝܗ. ܘܐܝܬܠܢ ܒܣܝܡܐ، ܘܐܝܬܠܢ ܐܢ ܡܪܝܐ ܡܢܬܐ ܓܘ ܡܬܐ، ܓܘ ܦܢܝܬܐ ܕܢܗܠܐ، ܒܬ ܥܒܕܚ ܚܕ ܕܘܪܬܐ ܒܘܬ، ܝܥܢܝ ܐܣܝܘܬܐ، ܕܪܡܢܢ̈ܐ ܕܐܟܝ ܦܝܫܝ ܡܘܦܠܚܐ ܒܘܬ، ܝܥܢܝ إسعافات أولية ܐܡܪܚ ܠܗ. ܘܐܝܬܠܢ ܚܕ ܕܘܪܬܐ ܓܘ ܢܘܗܕܪܐ ܒܠܟܐ ܒܬ ܥܒܕܚ ܠܗ ܡܠܦܬܐ ܕܢܫ̈ܐ ܕܝܢ ܕܐܟܝ ܕܐܡܝܪܝ، ܐܚܢܢ ܗܡܫܐ ܝܘܚ ܣܢܕܢ̈ܐ ܐܠ ܕܢܫ̈ܐ ܕܝܢ ܩܕ ܝܠܦܝ ܘܬܟܠܝ ܠܓܢܝܗܝ ܐܩܢܘܡܐܝܬ. ܒܥܝܚ ܡܠܦܚ ܠܗ ܕܘܪܬܐ ܕܡܛܪܣܬܐ ܕܚܠܝܘܬܐ، ܩܕ ܟܠ ܚܕ ܡܢܗ ܬܟܠܐ ܠܓܢܗ ܕܝܗ ܘܚܙܝܐ ܠܗ ܚܕ ܫܘܠܐ ܩܕ ܡܦܪܝܐ ܚܝܘܬܐ ܕܝܗ ܚܕ ܙܘܙܐ. ܘܐܝܬܠܢ ܪܒܐ ܬܚܡܢܝܬ̈ܐ ܒܚܝܠܐ ܕܡܪܝܐ ܐܢ ܗܘܐ ܠܢ ܨܚ ܒܬ ܐܬܝ ܠܐܝܬܘܬܐ. ܚܝܠܐ ܕܐܠܗܐ، ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܘܡܡܛܝܬܐ ܓܘ ܕܐܢܝ ܟܠܗ ܬܚܡܢܝܬ̈ܐ ܕܝܘܟ. ܨܦܝܝ ܪܒܝܬܐ ܡܝܩܪܬܐ، ܩܕܡ ܕܚܬܡܚ، ܐܢ ܐܝܬ ܚܕ ܡܢܕܝ ܡܘܢܫܐ ܠܢ ܡܢܪܚ ܒܘܬ ܕܝܗ ܒܗܣ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ، ܝܢ ܡܡܠܠܐ ܐܚܪܝܐ ܡܐ ܒܥܝܬ ܐܡܪܬ؟ ܩܕܡܝܐ ܗܘܝܬ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ، ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܘܡܡܛܝܬܘܢ ܚܕ ܐܓܪܬܐ ܩܐ ܒܢܝ̈ ܥܡܐ ܕܝܢ ܐܝܟܐ ܕܝܢܐ ܒܚܝܐ. ܡܢܕܝ ܬܪܝ، ܐܢܐ ܐܝܟ ܝܡܐ، ܠܐ ܐܝܟ ܪܫܢܬܐ ܕܚܘܝܕܐ، ܐܝܟ ܝܡܐ ܛܠܒܢ ܡܢ ܚܬܘ̈ܬܝ، ܝܡܬ̈ܝ، ܒܢܬ̈ܝ، ܡܠܦܝ ܩܐ ܒܢܘܢܝ̈ܗܝ ܠܫܢܐ ܕܝܡܐ ܘܚܘܒܐ ܕܐܘܡܬܐ. ܩܕ ܐܝܐ ܐܘܡܬܐ ܗܪ ܗܘܝܐ ܚܝܬܐ ܒܬ ܒܢܘܢ̈ܐ ܕܝܗ، ܘܩܕ ܗܘܝ ܚܕܟܡܐ ܒܢܘܢ̈ܐ ܛܒ̈ܐ ܡܗܘܡܢ̈ܐ ܒܬ ܐܘܡܬܐ ܕܝܗܝ، ܘܠܫܢܐ ܠܐ ܡܢܫܝ ܠܗ، ܣܒܒ ܠܫܢܢ ܝܠܗ ܐܝܬܘܬܢ، ܒܬ ܗܘܚ ܚܕܝܐ ܓܘ ܐܘܡܘܬܐ ܒܬ ܠܫܢܢ. ܪܒܐ ܨܦܝܝ. ܒܥܘܬܐ ܪܒܐ ܛܒܬܐ ܝܗܘܐ، ܒܣܡܬܐ ܘܪܒܐ ܦܨܚ ܠܝ ܒܕܝܐ ܪܒܝܬܐ، ܐܝܟ ܕܦܨܚ ܠܝ ܓܘ ܕܐܝܐ ܬܦܩܬܐ ܘܓܘ ܕܐܗܐ ܣܘܕܐ. ܗܘܝܬ ܪܒܐ ܒܣܡܬܐ، ܐܝܩܪܐ ܝܗܘܐ ܩܐܠܢ ܕܗܘܐ ܠܟܝ ܥܡܢ. ܒܣܝܡܐ ܪܒܐ، ܒܣܡܬܐ ܪܒܐ ܪܒܝܬܐ. ܗܕܟ ܐܝܩܪܐ ܝܗܘܐ ܩܐܠܝ ܬܦܩ ܠܝ ܡܢܘܟ. ܟܠ ܐܝܩܪܐ، ܒܣܡܬܐ. ܚܙܝܢ̈ܐ ܡܝܩܪ̈ܐ، ܡܛܝܚ ܠܚܘܬܡܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܡܝܩܪܐ ܕܓܘܗ ܝܗܘܐ ܡܠܦܢܬܐ ܡܝܩܪܬܐ ܒܗܝܓܗ ܕܘܝܕ ܢܝܫܘ، ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܒܥܝܪܩ. ܣܒܪܢ ܝܠܗ ܕܡܡܛܐ ܠܢ ܩܡ ܝܩܪܘܬܘܟܘܢ ܚܕ ܣܘܕܐ ܒܣܝܡܐ ܕܩܢܝܬܘܢ ܡܢ ܕܝܗ ܝܘܬܪܢܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.